ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܢܘܢ̈ܐ ܘܒܢܬ̈ܐ ܕܥܕܬܢ، ܐܚܘܢܘ̈ܬܢ ܡܫܝܚܝ̈ܐ، ܒܢܝ̈ ܐܘܡܬܢ، ܡܘܚܒ̈ܝ، ܐܚܘܢܘ̈ܬܝ ܚܬܘ̈ܬܝ. ܫܟܘܪܐ ܝܘܢ ܠܐܠܗܐ ܩܕ ܐܕܝܘܡ ܡܕܪܐ ܒܕܐܗܐ ܝܘܡܐ ܒܪܝܟܐ ܩܕ ܦܝܫܚ ܡܠܝܐ ܐܚܬܘܢ ܘܐܢܐ ܒܫܦܩܬ، ܒنعمة، ܛܝܒܘܬܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ، ܩܕ ܒܠܓܚ ܒܗܡܙܡܢ ܕܡܪܝܐ ܕܦܝܫܬܐ ܝܠܗ ܟܬܝܒܬܐ ܩܐ ܕܝܢ ܓܘ ܟܬܒܐ ܩܕܝܫܐ. ܘܐܕܝܘܡ ܐܗܐ ܡܠܘܐܐ ܝܢ ܐܗܐ subject، موضوع ܕܒܬ ܗܡܙܡܢ ܒܘܬ ܕܝܗ، ܝܠܗ ܪܒܐ ܒܣܝܡܐ ܘܪܒܐ ܐܢܢܩܝܐ ܓܘ ܚܝ̈ܐ ܕܟܠ ܚܕ ܡܢܢ. ܓܪܓܐ ܐܝܢܝ ܕܒܬ ܗܡܙܡܢ، ܝܢ ܐܝܐ ܕܗܡܙܡܢ ܒܘܬ ܕܝܗ، ܝܠܗ ܐܘܢܓܠܝܘܢ ܕܝܘܚܢܢ، ܩܦܠܐܘܢ ܩܕܡܝܐ، ܓܪܓܐ ܕ29. ܝܘܚܢܢ، ܩܦܠܐܘܢ ܩܕܡܝܐ، ܓܪܓܐ ܕ29. ܐܢܝ ܐܝܟ ܕܗܡܫܐ ܡܩܘܝܢ ܘܐܡܪܢ، ܟܠ ܚܕ ܡܢܘܟܘܢ ܕܐܝܬܢ ܡܢܗ ܗܡܙܡܢ ܕܡܪܝܐ، ܟܬܒܐ ܩܕܝܫܐ، ܫܩܠ ܠܗ ܘܒܠܓ ܒܝܗ ܡܢܗ ܡܢܝ، ܩܕ ܡܨܚ ܡܢ ܐܘܕܠܐ ܐܝܟ ܕܐܡܝܪܝ ܐܚܬܘܢ ܘܐܢܐ ܦܝܫܚ ܡܠܝܐ ܡܢ ܫܦܩܬ ܕܡܪܝܐ. ܝܘܚܢܢ ܐܘܢܓܠܣܛܐ ܒܟܬܒܐ ܝܠܗ ܩܐ ܕܝܢ ܗܡܙܡܢ ܕܒܐܡܪܐ ܝܠܗ ܝܘܚܢܢ ܡܥܡܕܢܐ. ܒܝܕܥܝܐ ܝܘܚ ܩܕ ܝܘܚܢܢ ܡܥܡܕܢܐ ܡܟܪܘܙܐ ܝܠܗ ܘܐܝܡܢ ܕܡܥܡܘܕܐ ܝܠܗ ܩܐ ܡܫܝܚܐ ܘܒܚܙܝܐ ܝܠܗ ܩܐ ܡܪܢ. ܓܘ ܓܪܓܐ ܕ29 ܡܢ ܩܦܠܐܘܢ ܩܕܡܝܐ ܒܐܡܪܐ ܝܠܗ ܝܘܚܢܢ ܡܥܡܕܢܐ، ܒܐܡܪܐ ܝܠܗ: ܗܐ ܦܐܪܐ ܕܐܠܗܐ ܕܫܩܠ ܚܛܝܬܐ ܕܥܠܡܐ. ܠܕܐܗܐ آية ܝܢ ܕܐܗܐ verse، ܕܐܗܐ ܓܪܓܐ ܐܢܐ ܐܕܝܘܡ ܒܬ ܗܡܙܡܢ ܩܐ ܕܝܘܟܘܢ. ها هو حمل الله الذي يرفع خطيئة العالم. ܒEnglish ܒܐܡܪܐ ܝܠܗ: Behold, the Lamb of God who takes away the sin of the world. ܡܢ ܩܕܡ ܕܫܪܢ ܝܠܗ ܩܕ ܡܕܥܢ ܪܒܐ ܒܣܝܡܬܐ ܝܠܗ ܐܢ ܐܚܢܢ ܓܫܩܚ ܠܗ ܒܠܫܢܐ ܕܥܪܒܝ، ܒܠܫܢܐ ܕEnglish، ܒܚܙܝܐ ܝܘܚ ܐܘܐ ܓܪܓܐ ܒܘܫ ܒܣܝܡܐ ܒܐܬܝܐ ܝܠܗ ܩܐ ܕܝܢ. ܩܡܘܕܝ؟ ܣܒܒ ܐܚܢܢ ܒܠܫܢܐ ܕܝܢ ܒܐܡܪܐ ܝܠܗ: ܗܐ ܦܐܪܐ ܕܐܠܗܐ ܕܫܩܠ ܚܛܝܬܐ ܕܥܠܡܐ. ܐܝܢܐ ܒܥܪܒܝ ܒܐܡܪܐ ܝܠܗ: ها هو، ها هو. ܩܡܘܕܝ ܒܣܝܡܬܐ ܝܠܗ ܐܗܐ؟ ܝܥܢܝ ܡܒܝܘܢܐ ܝܠܗ ܩܕ ܝܘܚܢܢ ܡܥܡܕܢܐ ܐܝܡܢ ܟܠܝܐ ܝܠܗ ܘܒܚܙܝܐ ܝܠܗ ܪܒܐ ܐܢܫ̈ܐ ܒܐܬܝܐ ܝܢܐ ܬܡܐ، ܓܫܘܩܐ ܝܠܗ ܒܡܫܝܚܐ ܘܬܠܡܝ̈ܕܐ ܝܗܘܘ ܡܢܗ، ܬܠܡܝ̈ܕܐ ܕܝܘܚܢܢ ܡܥܡܕܢܐ، ܚܕ ܡܢܗ ܝܗܘܐ ܐܢܕܪܝܘܣ، ܐܝܢܝ ܕܗܘܐ ܠܗ ܚܪܬܐ ܬܠܡܝܕܐ ܕܡܪܢ. ܒܐܡܪܐ ܝܠܗ ܝܘܚܢܢ: ܗܐ ܦܐܪܐ ܕܐܠܗܐ. ܝܥܢܝ ܒܚܦܨܠܗ ܡܨܢ ܡܬܢܐ ܩܕ ܝܘܚܢܢ ܡܥܡܕܢܐ ܐܫܘܪܐ ܝܠܗ، point ܥܒܕܐ ܝܠܗ، ܐܗܐ ܝܠܗ، ܝܥܢܝ ܫܒܘܩ ܡܬܢܐ ܒܠܫܢܐ ܕܝܢ ܦܫܝܛܐ، ܐܝܟ ܕܐܡܪܚ ܕܘܠܗ، ܐܘܐ ܝܠܗ، ܕܘܠܗ، ܐܘܐ ܝܠܗ، ها هو، behold، ܐܗܐ ܝܠܗ ܦܐܪܐ ܕܐܠܗܐ ܕܫܩܠ ܚܛܝܬܐ ܕܥܠܡܐ. ܝܥܢܝ ܒܚܦܨܠܗ ܝܢ ܗܘ ܐܚܪܢܐ، ܝܘܚܢܢ ܒܥܐ ܐܡܪ ܩܕ ܟܠ ܡܢܕܝ ܐܣܝܪܐ ܝܠܗ ܒܕܐܗܐ. ܘܝܘܚܢܢ ܡܥܡܕܢܐ ܐܫܟܪܐ ܒܐܡܪܐ ܝܠܗ، ܒܐܡܪܐ ܐܘܦ ܐܢܐ ܠܐ ܝܕܥܢ ܗܘܐ ܠܗ. ܝܥܢܝ ܒܠܟܐ ܐܘܦ ܐܗܐ ܝܕܥܬܐ ܩܐ ܝܘܚܢܢ ܠܐ ܝܗܘܐ ܦܝܫܬܐ ܝܗܒܠܬܐ. ܐܝܢܐ ܒܐܡܪܐ ܝܠܗ ܒܦܘܡܐ ܝܘܚܢܢ ܡܥܡܕܢܐ، ܗܘ ܕܩܡ ܫܕܪ ܠܝ ܐܡܝܪܗ ܐܠܝ، ܐܝܢܝ ܕܚܙܬ ܪܘܚܐ ܒܨܠܝܐ ܥܠܘܗ، ܗܘ ܝܠܗ ܕܒܬ ܡܥܡܕ ܒܪܘܚܐ ܕܩܘܕܫܐ ܘܫܪܟܐ. Behold the Lamb of God who takes away the sin of the world. ܫܒܘܩ ܐܬܚ ܐܕܝܐ ܦܪܡܝܚ ܡܢ ܐܘܕܠܐ. ܩܡܘܕܝ specifically ܝܘܚܢܢ ܡܥܡܕܢܐ ܒܐܡܪܐ ܝܠܗ ܐܗܐ ܝܠܗ، ܕܘܠܗ، ܐܘܐ ܝܠܗ ܕܫܩܠ ܚܛܝܬܐ ܕܥܠܡܐ؟ ܚܛܝܬܐ؟ Yes. ܚܛܝܬܐ. ܐܡܢܗ ܚܛܝܬܐ؟ ܬܝܡܘܢ ܕܥܪܚ ܐܢܐ ܘܐܚܬܘܢ ܡܢ ܐܘܕܠܐ ܩܕ ܦܪܡܝܚ ܡܘܕܝ ܚܛܝܬܐ ܗܡܙܘܡܐ ܝܠܗ ܒܘܬ ܕܝܗ. ܐܚܢܢ ܟܠܢ ܒܝܕܥܝܐ ܝܘܚ ܐܝܡܢ ܕܡܪܝܐ ܒܪܐ ܠܗ ܟܠ ܡܢܕܝ، ܒܝܕܥܝܐ ܝܘܚ ܩܕ ܒܐܡܪܐ ܝܠܗ ܩܐ ܕܝܢ ܡܪܝܐ ܒܦܘܡܐ ܩܕܝܫܐ ܓܘ ܓܘ ܒܪܝܬܐ، ܓܘ تكوين ܝܢ Genesis، ܒܐܡܪܐ ܝܠܗ ܟܠ ܡܢ ܚܙܐ ܠܗ ܐܠܗܐ، ܩܕ ܟܠ ܡܢܕܝ ܕܩܡ ܒܪܝ ܠܗ ܝܗܘܐ ܛܒܐ، ܝܗܘܐ ܒܣܝܡܐ، ܝܗܘܐ ܫܦܝܪܐ. ܣܒܒ ܚܛܝܬܐ ܗܠܐ ܠܐ ܝܗܘܐ ܥܒܪܬܐ ܓܘ ܥܠܡܐ. ܐܝܢܐ ܐܝܡܢ ܕܒܪܢܫܐ ܫܡܛ ܠܗ ܠܦܘܩܕܢܐ ܕܐܠܗܐ، ܚܛܝܬܐ ܡܘ ܥܒܕ ܠܗ؟ enter ܗܘܐ ܠܗ. ܥܒܪܗ ܚܛܝܬܐ ܓܘ ܥܠܡܐ. دخلت الخطيئة في العالم. ܥܒܪܗ ܚܛܝܬܐ ܓܘ ܥܠܡܐ. ܘܚܛܝܬܐ ܟܠܢ ܒܝܕܥܝܐ ܝܘܚ ܝܗܘܐ ܒܫܡܛܬܐ ܕܦܘܩܕܢܐ ܕܐܠܗܐ. ܚܛܝܬܐ ܡܘܕܝ ܝܠܗ؟ ܐܢܐ ܗܡܙܡܢ ܩܐ ܕܝܘܟܘܢ ܪܒܐ ܓܗ̈ܐ، ܝܠܗ ܫܡܛܬܐ ܕܦܘܩܕܢܐ ܕܐܠܗܐ. ܩܕ ܚܕ ܐܢܫܐ ܗܘܐ عاصي، ܗܘܐ rebellious، ܕܪܩܘܒܠ ܕܦܘܩܕܢܐ ܕܐܠܗܐ. ܡܪܝܐ ܒܐܡܪܐ ܠܐ ܥܒܕܬ ܐܗܐ ܡܢܕܝ، ܐܢܐ ܒܥܒܕܢ ܠܗ ܗܘ ܡܢܕܝ. ܕܪܩܘܒܠ ܕܡܪܝܐ. So ܡܘܕܝ ܝܘܢ ܒܗܘܝܐ؟ ܝܘܢ عاصي ܒܗܘܝܐ. ܝܘܢ ܐܢܐ rebel ܥܒܕܐ ܝܘܢ ܕܪܩܘܒܠ ܕܗܡܙܡܢ ܕܐܠܗܐ. So ܡܘ ܗܘܐ ܠܗ؟ ܒܝܕܥܝܐ ܝܘܚ ܟܠܢ ܐܕܡ ܘܚܘܐ ܫܡܛ ܠܗܘܢ ܦܘܩܕܢܐ ܕܐܠܗܐ. ܚܪܬܐ ܒܚܙܝܐ ܝܘܚ ܓܘ ܒܪܝܬܐ، ܩܦܠܐܘܢ 3 ܘܓܪܓܐ ܕ7، ܒܐܡܪܐ ܝܠܗ ܐܝܡܢ ܫܡܛ ܠܗܘܢ ܦܘܩܕܢܐ ܕܐܠܗܐ، ܐܡܪܚ، ܒܐܡܪܐ ܝܠܗ ܥܝܢ̈ܐ ܦܝܫ ܠܗܘܢ ܦܬܝܚ̈ܐ ܘܝܕܥ ܠܗܘܢ ܩܕ ܝܗܘܐ ܫܘܠܚܝ̈ܐ. ܒܣ ܩܡ ܥܕܢܐ ܠܒܝܫܬܐ ܠܝܬ ܗܘܐ ܠܗܘܢ، ܝܗܘܐ ܫܘܠܚܝ̈ܐ، ܐܝܢܐ ܦܝܫܐ ܝܗܘܐ ܡܘܟܣܐ. Cover ܥܒܝܕܐ ܝܗܘܐ، ܦܝܫܐ ܝܗܘܐ ܡܘܠܒܫܐ ܒܚܕ ܒܗܪܐ، ܩܕ ܠܐ ܝܗܘܐ ܒܝܕܥܝܐ ܒܓܢܗ ܕܝܗܘܐ ܫܘܠܚܝ̈ܐ. ܐܝܢܐ ܒܐܡܪܐ ܐܝܡܢ ܕܚܛܐ ܠܗܘܢ، ܚܛܝܬܐ ܓܠܐ ܠܗ ܩܐ ܕܝܗܝ ܠܐ ܨܦܝܘܬܐ ܕܝܗܝ. ܒܐܡܪܐ ܚܙܝܐ ܠܗܘܢ ܓܢܗ ܫܘܠܚܝ̈ܐ. ܒܐܡܪܐ ܡܘ ܥܒܕ ܠܗܘܢ؟ ܒܐܡܪܐ، ܫܩܠ ܠܗܘܢ ܘܪܩܐ ܕܬܐܢܐ ܘܬܘܪܨ ܠܗܘܢ ܩܐ ܓܢܗ ܚܕ cover ܥܒܕ ܠܗܘܢ ܩܐ ܓܢܗ، ܡܘܟܣܐ ܠܗܘܢ ܓܢܗ ܕܝܗܝ. ܐܝܢܐ ܗܘ ܘܪܩܐ ܕܬܐܢܐ، ܐܢ ܛܪ̈ܦܐ ܕܬܐܢܐ، ܠܐ ܡܨܐ ܠܗܘܢ ܩܕ ܕܡܓܕ ܦܪܩܝ ܗܘܘ ܩܐ ܐܕܡ ܘܚܘܐ ܡܢ ܚܛܝܬܐ. ܐܝ ܓܪܒܬܐ ܕܐܕܡ ܘܚܘܐ ܩܕ ܒܚܦܨܠܗ ܡܪܕܝ ܗܘܘ ܠܗ ܩܐ ܐܠܗܐ، ܩܕ ܐܠܗܐ ܡܢܕܪܫ ܣܙܓܪ ܗܘܐ ܥܡܗ، ܐܢ ܘܪܩܐ ܕܬܐܢܐ ܠܐ ܡܨܐ ܠܗܘܢ ܩܕ ܦܪܩܝ ܗܘܘ ܠܗ ܩܐ ܐܕܡ ܘܚܘܐ. ܐܢܝ ܚܫܒ ܠܗܘܢ ܒܦܘܠܚܢܐ ܕܓܢܗ، ܒܐܝܕܬ̈ܐ ܕܓܢܗ، ܩܕ ܗܐ ܡܪܝܐ ܗܝ ܚܛܐ ܠܢ ܐܚܢܢ، ܗܕܝܐ ܒܬ ܕܥܪܚ ܠܟܣܠܘܟ. ܡܪܝܐ ܠܐ ܩܒܠ ܠܗ ܐܗܐ ܡܢܕܝ. ܡܪܝܐ ܠܐ ܩܒܠ ܠܗ ܐܗܐ ܡܢܕܝ. ܘܒܚܙܝܐ ܝܘܚ ܚܪܬܐ، ܐܢܝ ܡܢܘܟܘܢ ܙܐ ܕܩܪܝܐ ܝܢܐ، ܕܐܟܝ ܐܠܗܐ ܬܠܘܡܐ ܝܠܗ ܚܕ ܚܕ. ܚܕ ܚܕ ܬܠܘܡܐ ܝܠܗ. ܐܕܡ، ܩܡܘ ܥܒܕ ܠܘܟ ܐܗܐ ܫܘܠܐ؟ ܟܠܢ ܒܝܕܥܝܐ ܝܘܚ ܕܪܝܐ ܠܗ ܒܩܕܠܐ ܕܒܟܬܗ. ܒܟܬܐ، ܩܡܘ ܥܒܕ ܠܟܝ ܐܗܐ ܫܘܠܐ؟ ܕܪܝܐ ܠܗ ܒܩܕܠܐ ܕܚܘܘܐ. ܘܐܠܗܐ ܒܠܝܛܘ ܝܠܗ ܐܪܥܐ ܩܐ ܒܪܢܫܐ، ܩܐ ܚܘܐ ܘܩܐ ܚܘܘܐ. ܡܢ ܒܬܪ ܟܪܒܐ ܕܐܠܗܐ ܘܠܛܬܐ ܕܐܠܗܐ ܩܐ ܐܕܡ ܘܚܘܐ ܘܩܐ ܚܘܘܐ، ܚܪܬܐ ܒܚܙܝܐ ܝܘܚ ܡܢܕܝ ܫܦܝܪܐ. ܡܢ ܠܐܟܐ ܫܪܘܝܐ ܝܠܗ ܗܡܙܡܬܐ ܕܝܝ ܒܣ ܕܗܐ ܦܐܪܐ ܕܐܠܗܐ ܒܬ ܫܩܠ ܚܛܝܬܐ ܕܥܠܡܐ. ܡܢ ܠܐܟܐ ܐܠܗܐ plan ܕܝܗ ܥܒܝܕܐ ܗܘܐ ܓܘ تكوين، ܓܘ ܒܪܝܬܐ، Genesis 3 ܘܓܪܓܐ ܕ21. ܡܘܕܝ ܝܠܗ ܒܐܡܪܐ؟ ܫܡܥܡܘܢ ܡܘܕܝ ܡܪܝܐ ܒܐܡܪܐ ܝܠܗ ܡܢ ܒܬܪ ܕܐܕܡ ܘܚܘܐ ܚܛܐ ܠܗܘܢ. ܒܐܡܪܐ ܝܠܗ، ܘܬܘܪܨ ܠܗ ܡܪܝܐ ܐܠܗܐ ܩܐ ܐܕܡ ܘܩܐ ܒܟܬܗ ܚܕ ܠܒܝܫܬܐ ܡܢ ܓܠܕܐ، ܠܒܝܫܬܐ ܡܢ ܓܠܕܐ، ܘܩܡ ܡܟܣ ܠܗܘܢ، ܩܡ ܡܟܣ ܠܗܘܢ، ܩܡ ܡܠܒܫ ܠܗ ܩܐ ܕܝܗܝ. ܝܥܢܝ صنع الرب الإله لآدم وامرأته أقمصة من جلد، ܡܢ ܓܠܕܐ، ܘܩܡ ܡܠܒܫ ܠܗܘܢ. The Lord، ܒܐܡܪܐ ܝܠܗ، made garments of skin for Adam and his wife and clothed them. ܩܡ ܡܠܒܫ ܠܗܘܢ. ܠܐܟܐ ܒܬ ܐܬܚ ܒܬ ܐܡܪܚ، ܝܐ ܡܪܝܐ، ܡܘܕܝ ܝܗܘܐ ܢܝܫܘܟ ܒܕܐܗܐ ܡܢܕܝ؟ ܡܘܕܝ ܝܗܘܐ ܢܝܫܘܟ ܒܕܐܗܐ ܡܢܕܝ ܩܕ ܐܬܝ ܒܘܪܩܐ ܕܬܐܢܐ ܠܐ ܩܡ ܒܣܡܐ ܠܘܟ، ܐܠܐ ܐܬܝ ܩܡ ܡܠܒܫܬ ܠܗܘܢ ܩܐ ܐܕܡ ܘܚܘܐ، ܐܝ ܚܛܝܬܐ ܕܝܗܝ ܩܡ ܡܠܒܫܬ ܠܗ، cover ܩܡ ܥܒܕܬ ܠܗ ܒܓܠܕܐ ܕܚܝܘܢ̈ܐ. ܡܘܕܝ ܗܘܐ ܠܗ ܠܐܟܐ؟ ܠܐܟܐ ܗܘܐ ܠܗ ذبيحة، ܠܐܟܐ ܗܘܐ ܠܗ sacrifice، ܠܐܟܐ ܗܘܐ ܠܗ ܚܕ ܚܝܘܢ ܦܝܫܠܗ ܦܪܝܫܐ، ܦܝܫܠܗ ܦܪܝܡܐ، ذبيحة ܗܘܐ ܠܗ، ܘܓܠܕܐ ܕܝܗ ܦܝܫܠܗ ܫܩܝܠܐ ܘܡܘܟܣܐ ܩܐ ܐܕܡ ܘܩܐ ܚܘܐ. ܒܝܗܒܐ ܝܗܘܐ ܠܚܕ ܡܢܕܝ ܕܩܕ ܡܫܝܚܐ ܒܬ ܐܬܝ ܗܘܐ، ܒܬ ܡܐܬ ܗܘܐ ܒܘܬ ܚܛܪ ܕܓܢܣܐ ܕܒܪܢܫܐ. ܐܝܡܢ ܕܐܝܟ ܕܐܡܝܪܝ، ܐܝܡܢ ܡܠܒܫܬܐ ܕܓܠܕܐ ܝܗܘܐ ܛܘܦܣܐ ܕܚܕ ܚܝܘܢ ܦܝܫܠܗ ܦܪܝܡܐ. ܘܒܚܙܝܐ ܝܘܚ ܐܘܦ ܦܘܠܘܣ ܫܠܝܚܐ ܓܘ ܥܒܪ̈ܝܐ ܝܢ ܓܘ Hebrews، ܓܘ عبرانيين 9:22 ܒܐܡܪܐ ܝܠܗ، ܘܟܠ ܡܢܕܝ ܓܘ ܢܡܘܣܐ ܐܝܟ ܕܐܡܪܚ ܒܕܡܐ ܝܠܗ، ܘܕܠܐ ܬܦܚܬܐ ܕܕܡܐ ܫܒܩܬܐ ܕܚܛܝܬ̈ܐ ܠܐ ܦܝܫܐ ܥܒܝܕܬܐ. ܕܠܐ ܬܦܚܬܐ ܕܕܡܐ ܫܒܩܬܐ ܕܚܛܝܬ̈ܐ ܠܐ ܦܝܫܐ ܥܒܝܕܬܐ. So، ܚܕ ܚܝܘܢ ܦܝܫܠܗ ܦܪܝܡܐ، ܗܘܐ ܠܗ ܗܝܪܬܐ ܩܐ ܐܕܡ ܘܚܘܐ، ܓܠܕܝܗܝ ܐܝܟ ܕܐܡܪܝ ܡܘܟܣܠܗ ܡܪܝܐ ܠܫܘܠܚܝܘܬܐ ܕܐܕܡ ܘܠܚܘܐ. ܘܠܐܟܐ ܒܕܘܙܘܬܐ ܬܘܡܡ ܠܗ ܗܡܙܡܢ ܕܡܪܝܐ ܕܐܡܝܪܗ ܩܐ ܚܘܐ، ܐܝܡܢ ܕܠܝܛ ܠܗ ܩܐ ܚܘܐ، ܓܘ 3:15، تكوين ܝܢ ܒܪܝܬܐ 3:15، ܐܡܝܪܗ ܒܬ ܡܬܢ ܕܫܡܢܝܘܬܐ ܒܝܠܘܟ، ܝܥܢܝ ܒܝܠ ܚܘܐ ܘܒܝܠ ܒܟܬܐ، ܒܝܠܘܟ ܘܒܝܠ ܒܟܬܐ، ܘܒܝܠ ܙܪܥܘܟ ܘܒܝܠ ܙܪܥܗ، ܒܝܠ ܙܪܥܘܟ ܘܒܝܠ ܙܪܥܗ. ܗܘ ܒܬ ܕܐܫ ܪܫܘܟ ܘܐܢܬܝ ܒܬ، ܗܘ ܒܬ ܕܐܫ ܪܫܘܟ ܘܐܢܬܝ ܒܬ ܢܝܨܬ، ܝܢ ܐܡܪܚ، ܒܬ ܡܚܬ ܠܥܩܒܐ ܕܝܗ. ܗܕܟܐ ܝܠܗ ܒܐܡܪܐ. So ܠܐܟܐ ܡܘܕܝ ܝܗܘܐ ܗܘܝܐ؟ ܠܐܟܐ ܝܗܘܐ ܚܕܐ ܢܒܝܘܬܐ ܩܕ ܡܪܝܐ ܩܡ ܐܡܪ ܠܗ. ܒܬ ܡܬܢ ܕܫܡܢܝܘܬܐ، ܝܢ enmity ܒܬ ܡܬܢ، ܕܫܡܢܝܘܬܐ، عداوة، ܒܝܠܘܟ ܘܒܝܠ ܒܟܬܐ، ܘܒܝܠ ܙܪܥܘܟ ܘܒܝܠ ܙܪܥܗ. ܝܥܢܝ ܙܪܥܐ ܕܡܢܝ ܝܗܘܐ ܗܡܙܘܡܐ؟ ܐܡܝܪܗ ܒܝܠ ܙܪܥܗ. ܗܢܐ ܘܕܝܢ ܗܡܙܘܡܐ ܝܠܗ ܒܣ ܕܡܪܬܝ ܡܪܝܡ، ܩܕ ܡܢܗ ܡܫܝܚܐ ܒܬ ܐܬܝ ܗܘܐ، ܒܬ ܕܐܫ ܗܘܐ ܠܗ ܪܫܐ ܕܣܛܢܐ. ܒܬ ܕܐܫ ܠܗ ܪܫܐ ܕܣܛܢܐ، ܒܬ ܩܛܠ ܩܐ ܣܛܢܐ، ܗܢܐ ܘܕܝܢ ܡܘܬܐ ܒܬ ܦܪܩ ܠܢ، ܡܪܝܐ ܒܬ ܦܪܩ ܠܢ ܒܡܫܝܚܐ، ܒܬ ܦܪܩ ܠܢ ܡܢ ܡܘܬܐ، ܘܗܘ ܣܛܢܐ ܒܬ ܡܥܒܪ ܩܐ ܡܪܢ ܓܘ ܕܐܢܝ ܓܘܢܓܪ̈ܐ، ܓܘ ܕܐܢܝ ܥܓܙܝܬ̈ܐ. ܩܐ ܒܘܬ ܕܐܗܐ، ܒܚܙܝܐ ܝܘܚ ܩܕ ܡܪܝܐ ܡܘܠܒܫ ܠܗ ܩܐ ܐܕܡ ܘܩܐ ܚܘܐ ܚܕܐ ܠܒܝܫܬܐ، ܘܒܕܘܙܘܬܐ، ܝܥܢܝ ܛܝܡܐ ܕܝܗ، ܝܥܢܝ ܛܝܡܐ ܕܗܝ ܠܒܝܫܬܐ ܝܗܘܐ ܩܕ ܚܝ̈ܐ ܕܚܕ ܐܢܫܐ ܐܚܪܢܐ ܝܗܘܐ، ܚܝ̈ܐ ܕܚܕ ܚܝܘܢ ܝܗܘܐ، ܠܐܟܐ ܝܗܘܐ ܚܝ̈ܐ ܕܚܝܘܢ، ܝܥܢܝ ܚܝܘܢ ܦܝܫܠܗ ܦܪܝܡܐ ܘܓܠܕܗ ܐܝܟ ܕܐܡܝܪܝ ܦܝܫܠܗ ܡܘܠܒܫܐ ܩܐ ܐܕܡ ܘܚܘܐ. ܗܪ ܗܕܟܐ ܙܐ ܡܪܝܐ ܐܠܗܐ ܩܡ ܡܘܠܒܫ ܠܗ ܩܐ ܕܝܢ ܗܘ ܠܒܝܫܬܐ ܕܟܐܢܘܬܐ، البر، righteousness، ܩܡ ܡܠܒܫ ܠܗ ܩܐ ܕܝܢ ܒܡܘܕܝ؟ ܒܕܡܐ ܕܒܪܘܢܐ ܕܝܗ ܝܫܘܥ ܡܫܝܚܐ، ܒܡܘܬܐ ܕܒܪܘܢܗ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ، ܐܚܢܢ ܡܢ ܚܛܝܬܐ ܘܡܢ ܡܘܬܐ ܘܟܠ ܐܢܐ ܡܢܕܝܢ̈ܐ ܦܝܫܠܢ ܦܘܪܩܐ ܘreconcile ܥܒܕܠܢ ܡܢ ܐܠܗܐ، ܘܗܘܐ ܠܗ ܩܐ ܕܝܢ ܬܪܥܘܬܐ ܝܢ reconciliation ܝܢ مصالحة ܒܝܠ ܒܪܢܫܐ ܘܒܝܠ ܐܠܗܐ. ܗܕܝܐ ܒܬ ܐܬܢ، ܒܬ ܐܡܪܢ ܩܐ ܕܝܘܟܘܢ ܒܘܬ ܚܕܟܡܐ symbols، ܒܘܬ ܚܕܟܡܐ رموز، ܒܘܬ ܚܕܟܡܐ ܢܝܫܢܩ̈ܐ، ܚܕܟܡܐ ܡܢܕܝܢ̈ܐ ܕܝܗܘܐ ܒܪܡܙܐ، ܒܪܡܙܐ ܝܗܘܐ ܠܕܗܝ sacrifice، ܠܕܗܘ ܕܒܚܐ، ܠܕܗܝ ذبيحة ܩܕ ܡܫܝܚܐ ܒܬ ܥܒܕ ܗܘܐ ܠܗ ܩܐ ܕܝܢ. ܩܐ ܛܘܦܣܐ، ܓܘ ܒܪܝܬܐ ܝܢ تكوين 22 ܘܓܪܓܐ ܕ7، ܐܝܡܢ ܒܝܕܥܝܐ ܝܘܚ ܡܪܝܐ امتحان ܥܒܕܐ ܝܠܗ، ܣܚܣܝܬܐ ܥܒܕܐ ܝܠܗ ܩܐ ܐܒܪܗܡ، ܐܡܪܐ ܝܠܗ ܫܩܘܠ ܒܪܘܢܘܟ ܝܚܝܕܝܐ ܗܝܟܢܐ ܕܝܘܟ، ܦܪܡ ܠܗ ܩܐ ܕܝܝ. ܒܫܩܠܐ ܝܠܗ ܐܒܪܗܡ ܠܐܝܣܚܩ ܒܣܩܐ ܝܠܗ. ܒܚܙܝܐ ܝܘܚ ܓܘ ܩܦܠܐܘܢ ܕ22 ܒܪܝܬܐ، تكوين، Genesis، ܘܓܪܓܐ ܕ7، ܐܝܣܚܩ ܐܝܟ ܚܕ ܝܠܐ ܙܥܘܪܐ ܒܩܘܪܐ ܝܠܗ ܡܢ ܒܒܗ. ܒܐܡܪܐ ܝܠܗ ܒܒܝ، ܐܢܐ ܕܘܢ ܒܚܙܝܐ ܕܘܝܬܢ ܠܐܟܐ ܢܘܪܐ، ܕܘܝܬܢ ܐܡܪܚ ܓܠܐ ܩܕ ܦܐܫ ܡܘܩܕܐ، ܘܡܕܒܚܐ ܒܚܙܝܐ ܝܘܢ، ܐܝܢܐ ܟܐ ܝܠܗ ܗܘ ܦܐܪܐ؟ ܟܐ ܝܠܗ ܗܘ lamb؟ ܟܐ ܝܠܗ ܗܘ حمل ܩܕ ܐܢܬ ܦܪܡܬ ܠܗ؟ ܡܘܕܝ ܒܐܡܪܐ ܝܠܗ ܐܒܪܗܡ ܩܐ ܒܪܘܢܗ؟ ܒܐܡܪܐ ܝܠܗ ܐܠܗܐ ܒܬ ܗܕܪ، ܐܠܗܐ will organize ܐܝܟ ܕܐܡܪܚ، ܐܠܗܐ prepare ܒܬ ܥܒܕ ܦܐܪܐ ܩܐ ܓܢܗ. ܐܠܗܐ ܒܬ ܡܪܝܙ ܚܕ حمل ܩܐ ܓܢܗ. ܘܬܘܡܡ ܠܗ ܕܐܝܣܚܩ ܒܘܩܪܗ ܩܐ ܒܒܗ، 2000 ܘܙܘܕܐ ܫܢ̈ܐ ܡܢ ܩܕܡ ܡܫܝܚܐ، ܟܐ ܝܠܗ ܦܐܪܐ؟ ܝܘܚܢܢ ܡܥܡܕܢܐ ܐܕܝܘܡ ܒܐܡܪܐ ܝܠܗ ܗܐ ܦܐܪܐ ܕܐܠܗܐ. ܐܝܣܚܩ ܠܐܟܐ ܒܩܘܪܐ ܝܠܗ 2000 ܘܙܘܕܐ ܫܢ̈ܐ ܡܢ ܩܕܡ ܡܫܝܚܐ، ܟܐ ܝܠܗ ܗܘ ܦܐܪܐ ܩܕ ܦܐܫ ܒܪܝܡܐ ܒܒܝ؟ ܒܐܡܪܐ ܝܠܗ ܒܒܗ، ܐܠܗܐ ܒܬ ܗܕܪ. ܐܕܝܘܡ ܝܘܚܢܢ ܒܐܡܪܐ ܝܠܗ ܕܘܠܗ، ܗܘܕܐ، behold، ܐܘܐ ܝܠܗ ܦܐܪܐ ܕܐܠܗܐ ܩܕ ܫܩܠ ܚܛܝܬܐ ܕܥܠܡܐ. ܗܘ ܕܐܝܣܚܩ ܒܘܩܪܗ ܒܘܬ ܕܝܗ 2000 ܫܢ̈ܐ ܩܡ ܐܕܝܐ، ܕܐܒܪܗܡ ܐܡܝܪܗ ܐܠܗܐ ܒܬ ܗܕܪ، ܐܕܝܘܡ ܩܡ ܗܕܪ ܠܗ ܐܠܗܐ، ܩܡ ܡܝܬܐ ܠܗ ܕܝܠܗ ܒܪܘܢܗ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ. Behold، ܕܘܠܗ ܐܘܐ ܝܠܗ ܕܒܬ ܦܐܫ ܡܝܬܐ ܩܕ ܫܩܠ ܚܛܝܬܐ ܕܥܠܡܐ. ܚܙܝܡܘܢ ܫܘܦܪܐ ܕܟܬܒܐ ܩܕܝܫܐ، ܕܐܟܝ ܟܠܗ ܡܢܕܝܢ̈ܐ match ܟܐ ܥܒܕܝ، ܕܐܟܝ ܟܠܗ ܡܢܕܝܢ̈ܐ بوحي إلهي، ܒܗܡܙܡܢ ܕܡܪܝܐ ܟܠܗ ܕܐܟܝ ܟܐ ܐܬܝ ܘܟܐ ܦܝܫܝ ܣܩܝܪ̈ܐ ܚܕ ܒܕܗܝ ܐܚܪܬܐ. ܗܐ ܦܐܪܐ ܕܐܠܗܐ ܕܫܩܠ ܚܛܝܬܐ ܕܥܠܡܐ. ܐܢ ܓܫܩܚ ܓܘ ܟܬܒܐ ܕܡܦܩܢܐ، سفر الخروج، Exodus، ܘܓܪܓܐ ܕܐܢܐ ܩܦܠܐܘܢ 12، ܬܡܐ ܒܬ ܚܙܚ ܐܝܡܢ ܕܡܪܝܐ ܒܦܩܕܐ ܝܠܗ ܩܐ ܡܘܫܐ ܩܕ ܟܠ ܒܝܬܐ ܒܬ ܡܝܬܝ ܚܕ ܥܪܒܐ، ܚܕ ܦܐܪܐ ܕܟܝܐ ܘܕܠܐ ܠܟܐ، ܠܝܬܢ ܚܠܛܐ ܒܝܗ، ܒܬ ܡܝܬܝܬܘܢ ܠܗ، ܒܬ ܦܪܡܝܬܘܢ ܠܗ، ܘܡܢ ܕܡܗ ܒܬ ܫܩܠܝܬܘܢ، ܒܬ ܡܚܝܬܘܢ ܥܠ ܫܝܦܢ̈ܐ، ܠܩܘܢܓܝܬ̈ܐ، ܠܬܪܥܐ ܕܝܘܟܘܢ، ܣܩܘܦܝܬ̈ܐ ܕܬܪܥܘܟܘܢ ܡܢ ܠܥܠ. ܐܗܐ ܡܘܕܝ ܝܗܘܐ؟ ܒܚܙܝܐ ܝܘܚ ܩܕ، ܝܥܢܝ، ܐܠܗܐ ܩܐ ܡܘܫܐ ܓܘ ܩܦܠܐܘܢ 12 ܡܢ ܡܦܩܢܐ ܝܢ خروج، ܒܐܡܪܐ ܝܠܗ ܩܐ ܕܝܗ ܐܗܐ ܝܪܚܐ، ܕܝܠܗ ܐܒܝܒ، ܕܝܠܗ ܢܝܣܢ ܝܢ April، ܒܐܡܪܐ ܝܠܗ ܐܗܐ ܝܪܚܐ ܒܬ ܗܘܐ ܩܐ ܕܝܘܟܘܢ ܪܫܐ ܕܝܪܚܐ، ܪܫܐ ܕܫܢܬܐ. ܝܥܢܝ ܡܨܚ ܐܡܪܚ ܩܕ ܒܠܟܐ ܝܗܘܕܝ̈ܐ ܩܕܡܬܐ ܐܝܬ ܗܘܐ ܠܗܘܢ ܫܢܬܐ ܕܝܗܝ ܟܐ ܫܪܝܐ ܗܘܐ ܒܝܪܚܐ ܕOctober. ܐܝܢܐ ܡܪܝܐ ܓܪܘܒܐ ܝܠܗ ܩܕ ܫܚܠܦ ܟܠ ܡܢܕܝ، ܩܕ ܒܝܪܚܐ ܕܐܪܒܥܐ ܒܬ ܗܘܐ ܩܐ ܕܝܗܝ ܪܫܐ ܕܫܢܬܐ، ܝܥܢܝ ܒܬ ܗܘܐ ܗܘ ܝܪܚܐ ܩܕܡܝܐ. ܣܒܒ ܐܠܗܐ ܒܦܬܚܐ ܝܠܗ ܩܐ ܕܝܗܝ ܗܕܝܐ ܚܕ ܬܪܥܐ ܚܕܬܐ، ܬܪܘܨܐ ܝܠܗ ܩܐ ܕܝܗܝ ܚܕ خليقة ܚܕܬܐ، ܬܪܘܨܐ ܝܠܗ ܡܢ بني إسرائيل ܚܕ عهد ܚܕܬܐ. ܝܪܚܐ ܕܐܪܒܥܐ ܒܬ ܗܘܐ ܪܫܐ ܕܫܢܬܐ ܘܫܪܝܬܐ ܕܪܫܐ ܕܫܢܬܐ ܕܝܘܟܘܢ. ܗܕܟܐ ܒܬ ܗܘܐ ܝܪܚܐ ܕApril ܕܝܠܗ ܢܝܣܢ. So، ܐܘܦ ܐܚܢܢ، ܩܕ ܡܫܝܚܐ ܗܘܐ ܠܗ ܦܨܚܐ ܕܝܢ، ܐܠܗܐ ܬܘܪܨ ܠܗ ܩܐ ܕܝܢ ܚܕ ܦܨܚܐ، ܚܕ ܫܢܬܐ ܚܕܬܐ، ܚܕ ܝܪܚܐ ܚܕܬܐ، ܚܕ ܡܢܕܝ ܚܕܬܐ ܫܘܪܐ ܠܗ. ܐܝܟ ܕܐܡܝܪܗ ܩܐ ܕܝܢ ܦܘܠܘܣ ܫܠܝܚܐ ܓܘ ܐܓܪ̈ܝܬܗ، ܐܡܝܪܗ ܟܠ ܡܢܝ ܕܒܡܫܝܚܐ ܝܠܗ، ܝܠܗ ܒܪܝܬܐ ܚܕܬܐ، ܫܘܠܐ ܥܬܝܩ̈ܐ ܥܒܝܪܗܘܢ، ܗܐ ܟܠ ܡܢܕܝ ܗܘܐ ܠܗ ܚܕܬܐ. So ܥܡܢ ܕܐܟܝ ܕܓܘ ܡܨܪ ܐܠܗܐ ܒܕܗܘ ܦܐܪܐ، ܒܕܗܘ حمل، ܩܕ ܬܘܪܨ ܠܗ ܚܕ عهد ܚܕܬܐ، ܚܕ ܫܢܬܐ ܚܕܬܐ ܡܢ بني إسرائيل، ܗܕܟܐ ܩܬܢ ܡܫܝܚܝ̈ܐ ܥܒܝܕ ܠܗ ܚܕ ܒܪܝܬܐ ܚܕܬܐ، ܚܕ خليقة ܚܕܬܐ، ܕܘܙܘܬܐ، ܠܐ ܚܕ ܝܪܚܐ، ܚܕ خليقة ܚܕܬܐ ܥܒܝܕ ܠܗ ܥܡܢ ܡܪܝܐ ܐܠܗܐ. ܐܝܟ ܒܐܡܪܐ ܝܠܗ ܓܘ ܟܬܒܐ ܕܚܘܕܪܐ ܕܝܢ، ܐܝܡܢ ܩܪܚ ܓܘ ܚܡܫܒܫܒܐ ܕܦܨܚܐ، ܒܐܡܪܐ ܝܠܗ، ܐܡܪܐ ܩܕܡܝܐ ܕܗܘ ܡܨܪܢ ܚܪܪ ܡܢ ܡܘܬܐ. ܪܙܐ ܕܥܢܒܐ ܕܦܨܚܐ ܚܝܐ ܗܝ ܡܪܩܘܫܬܐ، ܕܐܟܝ ܡܝ̈ܬܐ ܘܠܚܝ̈ܐ ܚܪܪ ܡܢ ܡܘܬܐ. ܒܐܡܪܐ ܝܠܗ ܗܘ ܦܐܪܐ ܩܕܡܝܐ ܕܓܘ ܡܨܪ، ܒܐܡܪܐ ܝܠܗ، ܝܥܢܝ ܐܡܪܚ ܦܘܪܩ ܠܗ ܡܢ ܡܘܬܐ. ܪܙܐ ܝܗܘܐ ܚܕ سر ܕܒܪܡܙܐ ܝܗܘܐ ܕܦܨܚܐ ܚܝܐ ܕܝܠܗ ܦܐܪܐ ܕܗܩܘܬܐ ܕܝܠܗ ܡܫܝܚܐ، ܩܕ ܡܘܚܐ ܠܗ ܡܝ̈ܬܐ ܘܠܚܝ̈ܐ، ܠܕܐܢܝ ܕܝܢܐ ܚܝ̈ܐ، ܩܡ ܥܒܕ ܠܗܘܢ ܚܐܪ̈ܐ، أحرار، ܡܢ ܡܘܬܐ. So، ܐܢܝ رموز، ܐܢܝ symbols، ܚܕ ܝܗܘܐ ܐܝܟ ܕܐܡܝܪܝ، ܓܘ ܐܝܣܚܩ ܐܝܡܢ ܕܝܠܗ ܒܩܘܪܐ ܡܢ ܒܒܗ، ܐܝ ܕܬܪܝ ܓܘ ܡܦܩܢܐ سفر الخروج 12، ܕܝܗܘܐ ܦܪܡܬܐ ܕܚܕ ܦܐܪܐ، ܘܕܐܟܝ ܒܐܡܪܐ ܝܠܗ، ܡܢ 14 ܒܝܪܚܐ، ܐܡܪܚ، ܦܐܫ ܦܪܝܡܐ ܩܐ ܕܝܘܟܘܢ. ܐܪܒܥܐ ܝܘܡܢ̈ܐ ܡܢ ܩܕܡ ܥܕܢܐ ܡܝܬܝܬܘܢ ܠܗ، ܗܕܪܝܬܘܢ ܠܗ، 10 ܒܝܪܚܐ ܩܪܩܙܝܬܘܢ ܠܗ، 14 ܒܝܪܚܐ ܦܐܫ ܦܪܝܡܐ، ܘܡܫܝܚܐ ܐܢ ܓܫܩܚ ܥܒܪܗ ܠܐܘܪܫܠܡ ܡܢ ܒܬܪ ܒܝܘܡܐ ܕܥܐܕܐ ܕܐܘܫܥܢ̈ܐ، ܥܒܪܗ ܠܐܘܪܫܠܡ، ܐܪܒܥܐ ܝܘܡܢ̈ܐ ܦܝܫܠܗ ܬܡܐ ܓܘ ܐܘܪܫܠܡ، ܒܝܘܡܐ ܕ14 ܝܗܘܐ ܛܘܦܣܐ ܕܦܨܚܐ ܕܝܗܘܕܝ̈ܐ، ܡܫܝܚܐ ܦܝܫܠܗ ܡܚܝܐ ܥܠ ܩܝܣܐ ܕܙܩܝܦܐ. ܐܢ ܐܙܠܚ ܚܪܬܐ ܠܐܫܥܝܐ، ܐܫܥܝܐ ܩܦܠܐܘܢ ܕ53، ܐܝܢܝ ܕܝܠܗ ܚܕ ܩܦܠܐܘܢ، ܚܕ إصحاح ܪܒܐ ܪܒܐ، ܚܕ chapter ܪܒܐ ܐܢܢܩܝܐ ܩܕ ܐܝܟ ܕܒܝܕܥܝܐ ܝܘܢ، ܚܕܟܡܐ ܒܐܡܪܐ ܝܢܐ ܩܕ ܝܗܘܕܝ̈ܐ ܐܗܐ chapter ܠܐ ܩܪܝ ܠܗ. ܝܥܢܝ ܐܝܡܢ ܕܐܬܝ ܠ52، 53، ܟܐ ܫܘܪܝ ܠܗ ܝܐܙܠܝ ܠ54. ܣܒܒ ܐܢ ܩܪܝ ܠܗܘܢ 53، 100% ܓܪܓ ܡܙܒܛܝ، ܓܪܓ ܗܡܢܝ ܩܕ ܗܘ ܕܐܬܐ ܠܗ 2000 ܫܢ̈ܐ ܡܢ ܩܕܡ ܐܕܝܐ ܒܫܪܝܪܘܬܐ ܝܠܗ ܡܫܝܚܐ ܒܪܘܢܐ ܕܐܠܗܐ، ܘܠܐ ܝܢܐ ܗܘ ܕܝܢܐ ܐܢܝ ܒܣܦܪܐ ܐܠܗ. So 53، ܐܫܥܝܐ 53، ܒܐܡܪܐ ܝܠܗ ܩܐ ܕܝܢ، ܒܚܙܝܐ ܝܘܚ ܐܢܝ ܡܢܘܟܘܢ ܩܪܝܬܘܢ ܝܠܗ، ܝܠܗ 12 آيات، ܝܥܢܝ verses، 12 ܓܪܓܐ ܝܠܗ. ܬܡܐ ܐܫܥܝܐ ܡܚܙܘܝܐ ܝܠܗ ܩܐ ܕܝܢ ܩܕ ܡܫܝܚܐ ܝܠܗ ܦܐܪܐ ܕܐܠܗܐ، ܘܐܚܘܢܐ ܦܝܫܐ ܠܘܒܠܐ ܩܕ ܒܬ ܦܐܫ ܦܪܝܡܐ، ܘܦܘܡܗ ܟܝܡܐ. ܝܥܢܝ ܒܚܕ ܦܨܠܐ ܝܢ ܗܘ ܐܚܪܢܐ، ܐܝܡܢ ܓܘ ܡܕܢܚܐ ܝܬܝ، ܒܥܝ ܚܕ ܥܪܒܐ ܫܩܠܝ ܠܗ ܩܕ ܦܪܡܝ ܠܗ، ܐܢ ܝܢܐ ܡܫܠܡܢ̈ܐ، ܐܢ ܝܢܐ ܐܚܪ̈ܢܐ، ܡܢܝ ܕܝܢܐ، ܝܥܒܪ ܗܘ ܐܢܫܐ، ܝܥܒܪ ܓܫܩ ܓܘ ܥܪܒܐ، ܟܐ ܫܩܠ ܠܗ ܚܕ ܥܪܒܐ، ܘܗܘ ܟܐ ܫܩܠ ܠܗ ܗܘ ܥܪܒܐ، ܠܐ ܝܠܗ ܒܝܕܥܝܐ ܩܨܬ ܡܘܕܝ ܝܠܗ، ܟܐ ܫܩܠܝ ܠܗ، ܠܒܠܝ ܠܗ ܩܕ ܦܐܫ ܦܪܝܡܐ. ܗܕܟܐ ܐܘܦ ܡܫܝܚܐ، ܐܝܟ ܕܐܢ ܡܢ ܓܘ ܕܗܘ قطيع، ܡܢ ܓܘ ܕܗܘ، ܐܡܪܚ، ܓܡܥܬܐ ܕܥܪ̈ܒܐ ܕܝܗܘܐ ܬܡܐ، ܓܘ ܕܗܘ ܓܘܡܐ ܫܒܘܩ ܡܬܚ ܠܗ، ܐܬܐ ܠܗܘܢ، ܐܝܟ ܕܐܢ ܡܫܝܚܐ ܦܝܫܠܗ ܫܩܝܠܐ ܡܢ ܬܡܐ، ܘܦܝܫܠܗ ܦܘܡܗ ܕܒܝܪܐ، ܘܦܝܫܠܗ ܡܚܝܐ ܥܠ ܩܝܣܐ ܕܙܩܝܦܐ. ܘܐܫܥܝܐ ܗܡܙܘܡܐ ܝܠܗ ܐܫܟܪܐ ܩܐ ܕܝܢ ܒܐܡܪܐ ܝܠܗ ܩܐ ܕܝܢ، ܐܢ ܓܫܩܚ ܓܘ ܐܫܥܝܐ 53 ܘܓܪܓܐ ܕ4 ܒܐܡܪܐ: ܕܘܙܘܬܐ ܗܘ ܚܫܢ ܫܩܠ ܠܗ ܘܕܪܕܢ ܛܥܝܢܐ ܝܠܗ، ܘܐܚܢܢ ܚܫܒ ܠܢ ܐܠܗ ܚܛܝܪܐ، ܡܚܝܐ ܕܐܠܗܐ ܘܡܘܠܝܨܐ. ܚܙܝܡܘܢ ܟܠܗ ܐܫܥܝܐ ܒܣ ܡܫܝܚܐ ܗܡܙܘܡܐ ܝܠܗ. ܓܘ ܓܪܓܐ ܕ7 ܒܐܡܪܐ: ܦܝܫܠܗ ܡܘܝܩܐ، ܡܘܟܦ ܠܗ ܓܢܗ. ܡܢܝ ܝܠܗ ܐܗܐ؟ ܫܒܘܩ ܡܢ ܡܪܢ ܝܫܘܥ ܡܫܝܚܐ. ܘܦܘܡܗ ܠܐ ܦܬܚ ܠܗ. ܐܝܟ ܦܐܪܐ، ܐܝܟ حمل، ܐܝܟ lamb، ܠܦܪܡܬܐ ܕܝܠܗ ܠܘܒܠܐ، ܘܐܝܟ ܘܥܢܐ ܩܡ ܓܪܝܢܐ ܕܝܠܗ ܫܬܩܬܐ، ܘܦܘܡܗ ܠܐ ܦܬܚ ܠܗ. ܦܘܡܗ ܠܐ ܦܬܚ ܠܗ. ܣܒܒ ܐܗܐ ܝܗܘܐ ܪܙܝܐ ܕܐܠܗܐ ܩܕ ܐܬܝ ܗܘܐ ܘܡܐܬ ܗܘܐ ܒܘܬ ܚܛܪ ܕܓܢܣܐ ܕܒܪܢܫܐ. ܗܐ ܐܢܐ ܐܬܐ ܠܝ ܩܕ ܥܒܕܢ ܨܒܝܢܘܟ ܝܐ ܡܪܝܐ، ܐܡܝܪܗ ܕܘܝܕ ܡܠܟܐ ܩܐ ܕܝܢ. So، ܒܚܙܝܐ ܝܘܚ ܬܠܬܐ رموز، ܐܝܟ ܕܡܘܕܟܪܐ ܠܝ ܩܐ ܕܝܘܟܘܢ، ܬܠܬܐ ܪ̈ܡܙܐ ܝܢ symbols ܕܗܡܙܘܡܐ ܝܢܐ ܒܣ ܕܗܘ sacrifice ܩܕ ܡܫܝܚܐ ܒܬ ܥܒܕ ܗܘܐ ܠܗ. ܚܪܬܐ ܐܬܚ ܓܫܩܚ ܓܘ عبرانيين، ܥܒܪ̈ܝܐ، ܩܦܠܐܘܢ ܕ10 ܡܢ ܓܪܓܐ ܕ1 ܗܠ 7، ܩܪܢ ܩܐ ܕܝܘܟܘܢ ܗܕܟܐ ܒܐܡܪܐ ܝܠܗ: ܣܒܒ ܫܪܥܬ ܛܠܢܝܬܐ ܐܝܬ ܗܘܐ ܒܝܗ ܕܛܒ̈ܬܐ ܕܝܢܐ ܗܕܝܪ̈ܐ. ܝܥܢܝ ܐܢ ܐܝܬ ܠܘܟܘܢ ܟܬܒܐ ܩܕܝܫܐ، ܚܙܝܡܘܢ ܝܠܗ ܡܢܝ ܓܘ Hebrews، عبرانيين، 10 ܡܢ 1 ܗܠ 7. ܣܒܒ ܒܠܟܐ ܟܠܗ ܚܒܪ̈ܢܐ ܕܝܢܐ ܓܘ ܣܘܪܬ ܠܐ ܡܨܝܬܘܢ ܦܪܡܝܬܘܢ ܠܗܘܢ. ܒܐܡܪܐ ܝܠܗ: ܣܒܒ ܫܪܥܬ، ناموس ܐܡܪܚ، law، ܝܗܘܐ ܛܠܢܝܬܐ ܐܝܬ ܗܘܐ ܒܝܗ ܛܒ̈ܬܐ ܕܝܢܐ ܗܕܝܪ̈ܐ. ܠܐ ܝܠܗ ܩܢܘܡܐ ܕܐܢܝ ܡܢܕܝܢ̈ܐ. ܣܒܒ ܐܗܐ ܟܕ ܗܡܫܐ ܒܟܠ ܫܢܬܐ ܗܪ ܐܢܝ ܕܒܚ̈ܐ ܟܐ ܦܝܫܝ ܗܘܘ ܡܘܩܪܒܐ. ܗܪ ܐܢܝ ܡܢܕܝܢ̈ܐ ܝܗܘܘ. ܟܠ ܫܢܬܐ ܒܢܝ̈ ܝܗܘܕܝ̈ܐ ܗܪ ܐܢܝ ܕܒܚ̈ܐ ܥܒܕܝ ܗܘܘ ܠܗܘܢ. ܗܝܟ ܠܐ ܡܨܝ ܠܗܘܢ ܬܡܡܝ ܗܘܘ ܠܐܢܝ ܕܐܬܝ ܗܘܘ ܩܘܪܒܐ. ܐܢ ܕܒܚ̈ܐ ܕܦܪܡܝ ܗܘܘ ܠܗܘܢ، ذبيحة ܕمحرقة ܝܗܘܐ ܘܫܪܟܐ ܕܡܢܕܝܢ̈ܐ، ܐܬܝ ܗܘܐ ܚܕ ܐܢܫܐ ܐܝܕܗ ܡܬܒ ܗܘܐ ܠܗ ܪܫ ܕܗܘ ܥܪܒܐ ܝܢ ܬܘܪܐ، ܩܕ ܚܛܝܬ̈ܗ ܗܘ ܥܪܒܐ ܒܬ ܫܩܠ ܗܘܐ ܠܗ، ܝܗܘܐ ܒܪܡܙܐ ܠܡܫܝܚܐ ܩܕ ܛܥܢ ܗܘܐ ܚܛܝܬ̈ܢ. ܐܝܢܐ ܐܢ ܥܪܒܐ ܠܐ ܡܨܝ ܗܘܐ ܩܕ ܗܝܪܝ ܗܘܐ ܠܗ ܓܢܣܐ ܕܒܪܢܫܐ ܩܕ ܚܛܝܬ̈ܐ ܦܝܫܝ ܗܘܘ ܦܘܚܠܐ. ܒܐܡܪܐ ܝܠܗ ܣܒܒ ܕܐܢ ܠܐ، ܠܐ ܫܠܝ ܗܘܘ ܡܢ ܩܘܪܒܢܐ. ܣܒܒ ܐܚܪܢܐ ܠܐ ܗܘܝܐ ܗܘܐ ܠܥܒܕܐ ܚܠܡܬ ܐܢܝܬܐ ܕܚܛܝܬ̈ܐ ܠܐܢܝ ܕܚܕܐ ܓܗܐ ܦܝܫ ܠܗܘܢ ܕܟܝܐ، ܐܠܐ ܒܕܐܢܝ ܟܐ ܡܕܟܪܝ ܚܛܝܬ̈ܐ ܒܟܠ ܫܢܬܐ. ܣܒܒ ܠܐ ܡܨܐ ܕܡܐ ܕܬܘܪ̈ܐ ܘܕܥܙ̈ܐ ܠܕܟܘܝܐ ܚܛܝܬ̈ܐ. ܚܙܐ ܠܘܟܘܢ؟ ܒܐܡܪܐ ܠܐ ܡܨܐ ܕܡܐ ܕܬܘܪ̈ܐ ܘܕܥܙ̈ܐ ܩܕ ܦܚܠ ܚܛܝܬ̈ܐ. لأنه لا يمكن أن دم ثيران وتيوسي يرفع خطايا. ܠܐ ܡܨܐ، ܝܥܢܝ ܕܥܙܐ ܘܫܪܟܐ ܕܡܢܕܝܢ̈ܐ. ܣܒܒ ܐܗܐ ܟܕ ܒܥܒܪܐ ܝܗܘܐ ܠܥܠܡܐ ܐܡܝܪܗ، ܒܐܡܪܐ ܝܠܗ ܒܕܒܚ̈ܐ ܘܩܘܪܒܢ̈ܐ ܠܐ ܒܣܡ ܠܘܟ. ܡܪܝܐ ܐܠܗܐ ܐܢܬ ܒܕܐܢܝ ܟܠܗ ܕܒܚ̈ܐ ܘܦܪܡܝܬ̈ܐ، ܒܐܡܪܐ ܠܐ ܩܡ ܒܣܡܐ ܠܘܟ. ܒܐܡܪܐ ܝܠܗ ܐܝܢܐ ܦܓܪܐ ܕܗܘܕܪ ܠܘܟ ܩܬܝ، ܘܩܝܪܐ ܕܬܡܡ ܕܒܘܬ ܚܛܝܬ̈ܐ ܠܐ ܛܠܒ ܠܘܟ. ܗܝܓܗ ܐܡܝܪܝ، ܗܐ ܐܢܐ ܒܐܬܝܐ ܝܘܢ، ܒܪܫܐ ܕܟܬܒܐ ܟܬܝܒܐ ܝܠܗ ܒܣܝ، ܕܥܒܕܢ ܪܙܝܘܟ ܝܐ ܐܠܗܐ، ܕܥܒܕܢ ܪܙܝܘܟ ܝܐ ܐܠܗܐ. ܝܥܢܝ ܡܫܝܚܐ ܐܬܐ ܠܗ ܩܕ ܒܛܠ ܠܟܠܗ ܐܢܝ ܕܒܚ̈ܐ ܕܝܗܘܕܝ̈ܐ ܕܥܒܕܝ ܗܘܘ ܠܗܘܢ، ܣܒܒ ܠܐ ܝܗܘܐ ܡܨܝܐ ܐܝܟ ܕܐܡܝܪܝ ܩܕ ܡܪܡܝ ܗܘܘ ܠܗܘܢ ܚܛܝܬ̈ܐ. ܐܬܐ ܠܝ ܩܕ ܥܒܕܢ ܨܒܝܢܘܟ ܝܐ ܡܪܝܐ. ܘܐܝܟ ܕܡܘܕܟܪܝ ܩܕܡܝܬܐ ܓܘ ܥܒܪ̈ܝܐ ܐܝܡܢ ܦܘܠܘܣ ܫܠܝܚܐ ܒܐܡܪܐ ܝܠܗ ܩܐ ܕܝܢ 9:22، ܒܐܡܪܐ ܝܠܗ ܕܠܐ ܬܦܚܬܐ ܕܕܡܐ ܗܝܟ ܥܕܢܐ ܫܒܩܬܐ ܕܚܛܝܬ̈ܐ ܠܐ ܗܘܝܐ. ܟܠܗ ܐܢ ܥܪ̈ܒܐ ܘܦܪܡܝܬ̈ܐ ܘܫܪܟܐ، ܟܠܢ ܠܐ ܝܗܘܐ ܗܝܘܪܐ ܩܐ ܒܢܝ̈ ܝܣܪܝܠ. ܐܢ ܡܨܝܐ ܝܗܘܐ ܗܝܘܪܐ ܩܕ ܗܝܪܝ ܗܘܐ ܐܚܟܝ ܩܐ ܒܢܝ̈ ܝܣܪܝܠ. ܗܘ ܥܪܒܐ ܕܦܪܡܝ ܗܘܘ ܠܗ، ܦܪܡ ܠܗܘܢ ܓܘ ܡܨܪ، ܝܗܘܐ ܐܚܟܝ ܩܐ ܚܕ ܒܝܬܘܬܐ ܡܨܝ ܗܘܐ ܕܗܝܪ ܗܘܐ. ܗܘ ܕܒܚܐ ܕܐܡܪܚ ܐܒܪܗܡ ܒܥܐ ܥܒܕ ܗܘܐ ܠܗ، ܝܗܘܐ ܚܕ ܕܒܚܐ ܕܒܪܘܢܐ ܝܗܘܐ، ܐܢ ܒܥܐ ܥܒܕ ܗܘܐ ܠܗ، ܐܝܢܐ ܚܙܐ ܠܗ ܦܐܪܐ ܫܩܠ ܠܗ ܘܦܪܡ ܠܗ ܡܢ ܓܒܐ ܕܒܪܘܢܐ. ܗܒܝܠ ܐܝܡܢ ܡܘܩܪܒ ܠܗ ܕܒܚܐ ܚܕ، ܒܘܬ ܚܛܪ ܗܒܝܠ ܝܗܘܐ ܐܚܟܝ. ܐܝܢܐ ܐܚܢܢ ܣܢܝܩܐ ܝܘܚ ܗܘܐ ܩܕ ܐܬܝ ܗܘܐ ܠܢ ܚܕ، ܩܕ ܗܘ ܫܩܠ ܗܘܐ ܠܐ ܚܛܝܬܐ ܕܚܕܐ ܒܝܬܘܬܐ، ܝܢ ܚܕܟܡܐ ܝܗܘܕܝ̈ܐ ܐܚܟܝ، ܐܠܐ ܕܫܩܠ ܚܛܝܬܐ ܕܥܠܡܐ. ܗܐ ܦܐܪܐ ܕܐܠܗܐ ܕܫܩܠ ܚܛܝܬܐ ܕܥܠܡܐ. ܕܠܐ ܬܦܚܬܐ ܕܕܡܐ ܠܝܬܢ ܫܒܩܬܐ ܕܚܛܝܬ̈ܐ. Without the shedding of blood, there is no forgiveness. ܒܬ ܦܠܛܢ ܡܢܘܟܘܢ ܐܕܝܐ ܩܐ ܚܕܐ ܡܢܝܚܬܐ ܟܪܝܬܐ ܘܒܬ ܕܥܪܢ ܡܢܘܟܘܢ ܩܕ ܡܟܡܠܢ ܡܢܕܪܫ ܠܕܐܗܐ ܚܠܩܬܐ. ܡܘܚܒ̈ܝ، ܫܠܡܐ ܠܘܟܘܢ ܡܢܕܪܫ، ܒܕܥܪܢ ܡܢܘܟܘܢ ܩܕ ܡܟܡܠܢ ܠܕܐܗܐ ܚܠܩܬܐ، ܐܝܢܝ ܕܐܝܟ ܕܐܡܝܪܝ ܩܐ ܕܝܘܟܘܢ ܐܕܝܘܡ ܗܡܙܘܡܢ ܒܣܘܬ ܝܠܗ ܕܗܘ ܓܪܓܐ ܕܝܘܚܢܢ 1، ܓܪܓܐ ܕ29 ܒܐܡܪܐ، ܡܩܪܝܬܐ ܩܦܠܐܘܢ ܕ1 ܕܝܘܚܢܢ، ܓܪܓܐ ܕ29 ܒܐܡܪܐ ܝܠܗ: ܗܐ ܦܐܪܐ ܕܐܠܗܐ، ܕܘܠܗ، ܐܘܐ ܝܠܗ ܦܐܪܐ ܕܐܠܗܐ ܕܫܩܠ ܚܛܝܬܐ ܕܥܠܡܐ. هوذا حمل الله الذي يرفع خطية العالم. ܒܬܪ ܕܗܘܡܙܡ ܠܢ ܒܕܐܢܝ ܡܢܕܝܢ̈ܐ، ܗܕܝܐ ܣܢܝܩܬܐ ܝܠܗ ܩܕ ܗܡܙܡܚ ܐܚܢܢ ܐܘܦ، ܝܥܢܝ ܐܘܦ ܐܢ ܓܫܩܚ ܓܘ ܥܬܝܩܬܐ، ܓܘ Exodus 12، خروج ܝܢ ܡܦܩܢܐ 12، ܐܠܗܐ ܐܝܡܢ ܦܩܕܐ ܝܠܗ ܩܐ ܡܘܫܐ ܒܐܡܪܐ: ܡܝܬܘܢ ܠܘܟܘܢ ܚܕ ܥܪܒܐ ܕܠܐ ܟܠܬ ܒܝܗ، ܠܝܬܢ عيب ܒܝܗ، ܠܝܬܢ ܚܕ ܚܠܛܐ ܒܝܗ. ܐܗܐ ܒܪܡܙܐ ܝܗܘܐ ܠܕܗܘ ܒܪܘܢܐ ܕܐܠܗܐ، ܕܠܐ ܟܠܬ ܗܘܐ ܒܝܗ، ܚܛܝܬܐ ܠܝܬ ܗܘܐ ܒܝܗ. So، ܐܢ ܐܬܚ ܗܕܝܐ ܗܡܙܡܚ ܩܕ ܡܫܝܚܐ، ܒܬ ܗܡܙܡܚ ܒܘܬ ܕܝܗ ܩܕ ܡܫܝܚܐ ܝܠܗ ܕܠܐ ܚܛܝܬܐ. ܕܐܟܝ ܡܙܒܛܚ ܠܕܐܗܐ ܡܢܕܝ؟ ܕܐܟܝ ܡܫܪܪܚ؟ ܕܐܟܝ، ܡܘܕܝ ܟܬܒܐ ܩܕܝܫܐ ܒܐܡܪܐ ܝܠܗ ܩܐ ܕܝܢ ܒܘܬ ܡܫܝܚܐ، ܒܘܬ ܐܢܫܘܬܐ ܕܡܫܝܚܐ، the humanity ܕܡܪܢ ܝܫܘܥ ܡܫܝܚܐ، ܐܦܢ ܝܗܘܐ ܐܠܗܐ، ܐܝܢܐ ܝܗܘܐ ܒܪܢܫܐ. So ܒܘܬ ܕܐܗܐ ܒܫܩܠܚ ܚܕܟܡܐ ܓܪ̈ܓܐ ܒܕܘܙܘܬܐ ܕܝܢܐ ܓܘ ܟܬܒܐ ܩܕܝܫܐ، ܐܝܢܝ ܕܗܡܙܘܡܐ ܝܢܐ ܒܘܬ ܐܢܫܘܬܐ ܕܡܫܝܚܐ ܩܕ ܝܗܘܐ ܚܕ ܒܪܢܫܐ كامل. ܠܝܬܢ ܒܪܢܫܐ ܐܬܝܐ ܠܦܬܐ ܕܐܪܥܐ ܕܠܝܬ ܠܗ ܚܛܝܬܐ. ܠܝܬ، ܘܠܐ ܗܘܐ. ܫܒܘܩ ܡܢ ܚܕ. ܚܕ ܝܠܗ ܝܫܘܥ ܡܫܝܚܐ. ܘܕܐܡܪ ܩܐ ܕܝܘܟܘܢ ܐܘܐ ܝܠܗ معصوم ܡܢ ܚܛܝܬܐ، infallible ܝܠܗ، ܒܚܠܛܐ ܝܠܗ. ܠܝܬܢ ܚܕ ܒܪܢܫܐ ܡܢܝ ܕܗܘܐ، ܕܘܩܘܢ ܐܢ ܗܘܐ ܐܢܫܐ ܕܥܕܬܐ ܝܢ ܠܐ ܗܘܐ ܐܢܫܐ ܕܥܕܬܐ، ܠܝܬܢ ܚܕ ܐܢܫܐ معصوم، ܠܝܬܢ ܚܕ ܐܢܫܐ infallible، ܕܠܐ ܥܒܕ ܚܠܛܐ. ܐܢ ܗܘܚ ܒܥܝܢܢ ܒܚܠܛܚ، ܒܚܠܛܚ. ܒܫܡܥܬܢ، ܒܗܡܙܡܬܢ، ܐܚܢܢ ܒܚܠܛܚ. ܐܚܟܝ ܚܕ ܒܪܢܫܐ ܝܠܗ ܐܬܝܐ ܝܠܗ ܠܦܬܐ ܕܐܪܥܐ، ܘܠܝܬ ܐܝܟ ܕܝܗ ܘܠܐ ܗܘܐ ܐܝܟ ܕܝܗ ܘܗܝܟ ܚܕ ܠܐ ܕܡܐ ܐܠܗ، ܕܝܠܗ ܝܫܘܥ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ. ܘܐܚܟܝ ܚܕ ܐܢܫܐ معصوم، infallible، ܗܝܟ ܥܕܢܐ ܚܠܛܐ ܘܠܟܐ ܠܝܬܢ ܒܝܗ. ܫܘܒܚܐ ܠܫܡܘܟ ܝܐ ܡܪܢ ܝܫܘܥ ܡܫܝܚܐ. So ܬܝܡܘܢ ܐܢܐ ܘܐܚܬܘܢ ܓܫܩܚ ܓܘ ܟܬܒܐ ܩܕܝܫܐ ܡܘܕܝ ܝܠܗ ܒܐܡܪܐ ܩܐ ܕܝܢ ܒܣ ܕܡܪܢ ܝܫܘܥ ܡܫܝܚܐ. ܐܢ ܫܩܠܚ ܚܕܟܡܐ آيات، ܚܕܟܡܐ ܓܪ̈ܓܐ، ܝܥܢܝ ܒܬ ܗܝܪܝ ܠܢ ܩܕ ܐܝܡܢ ܚܕ ܐܢܫܐ ܒܩܪ ܠܘܟܘܢ، ܐܝܡܢ ܚܕ ܒܠܟܐ ܠܐ ܝܠܗ ܟܪܣܛܝܢܐ، ܒܩܘܪܘܟܘܢ ܝܠܗ، ܒܐܡܪ ܩܐ ܕܝܘܟܘܢ ܠܐ ܡܫܝܚܐ ܝܗܘܐ ܒܪܢܫܐ، ܐܘ ܒܪܢܫܐ ܝܠܗ ܒܬ ܥܒܕ ܚܛܝܬܐ، ܚܣ ܠܝ. ܒܪܢܫܐ ܝܠܗ، ܐܟܠ ܘܫܬܐ ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ، ܠܐ ܗܘ معرض ܝܠܗ. ܝܐ ܝܠܗ ܒܠܟܐ ܡܘܬܒܐ ܝܠܗ ܩܕ any time ܒܬ ܢܦܠ. So، ܐܢ ܓܫܩܚ ܓܘ ܟܬܒܐ ܩܕܝܫܐ، ܓܘܪܒܐ ܕܡܪܢ، ܡܬܝ 4، ܐܝܡܢ ܒܚܙܝܐ ܝܘܚ ܣܛܢܐ ܐܬܐ ܠܗ ܓܘܪܒ ܠܗ ܩܐ ܡܪܢ ܝܫܘܥ ܡܫܝܚܐ ܒܟܠܝܗܝ ܐܘܪ̈ܚܬܐ. ܩܡ ܓܪܒ ܠܗ ܒܐܘܪܚܐ ܕܠܚܡܐ، ܟܕ ܗܘ ܟܦܝܢܐ ܝܗܘܐ. ܩܡ ܓܪܒ ܠܗ ܒܐܘܪܚܐ ܕܫܘܒܗܪܐ، ܪܦܝ ܓܢܘܟ ܠܥܠܬܚ. ܩܡ ܓܪܒ ܠܗ ܒܐܘܪܚܐ ܕܡܠܟܘ̈ܬܐ، ܩܡ ܡܚܙܐ ܠܗܘܢ ܘܙܘܙ̈ܐ ܘܕܘܠܬܐ ܘܟܠܗ، ܟܠ ܐܢܐ ܩܐ ܕܝܘܟ ܒܝܗܒܢ ܐܢ ܒܪܟܬ ܣܓܕܬ ܠܝ. ܟܠ ܡܢܕܝ ܡܫܝܚܐ ܓܘܘܒܐ ܝܗܘܐ ܟܬܝܒܐ ܝܠܗ ܓܘ ܟܬܒܐ، ܟܬܝܒܐ ܝܠܗ ܓܘ ܟܬܒܐ، ܟܬܝܒܐ ܝܠܗ ܓܘ ܟܬܒܐ. ܩܕ ܐܢܐ ܘܐܚܬܘܢ ܙܐ ܗܡܫܐ ܐܡܝܪܢ ܩܕ ܦܪܩܚ ܘܚܝܚ ܘܪܚܩܚ ܡܢ ܣܛܢܐ ܝܠܗ ܗܡܫܐ ܠܫܢܢ ܗܘܐ ܗܡܙܡܢ ܕܡܪܝܐ ܦܝܫܬܐ ܝܠܗ ܟܬܝܒܬܐ ܓܘ ܟܬܒܐ ܩܕܝܫܐ، ܕܗܘܐ سلاح ܕܝܢ، ܕܗܘܐ weapon ܕܝܢ، ܕܗܘܐ ܙܝܢܐ ܕܝܢ. ܐܝ ܕܬܪܝ ܒܚܙܝܐ ܝܘܚ ܡܫܝܚܐ ܒܓܢܗ ܓܘ ܝܘܚܢܢ ܩܦܠܐܘܢ 8 ܘܓܪܓܐ ܕ46. ܡܢܝ ܡܢܘܟܘܢ ܒܐܡܪܐ ܝܠܗ ܡܨܐ ܡܙܒܛ ܐܠܝ ܚܕܐ ܚܛܝܬܐ؟ ܡܢܝ ܡܢܘܟܘܢ ܡܨܐ ܡܙܒܛ ܐܠܝ ܚܕܐ ܚܛܝܬܐ؟ من منكم يبكتني على خطيئة؟ Which of you convicts me of sin? ܡܢܝ ܡܢ، ܘܡܢܝ ܡܨܐ، ܗܝܓܗ ܘܐܕܝܘܡ ܘܗܠ ܗܝܓܗ ܕܡܫܝܚܐ ܐܬܐ، ܡܢܝ ܡܨܐ ܐܡܪ ܩܐ ܡܫܝܚܐ ܚܣ ܠܝ ܐܝܬ ܗܘܐ ܚܕܐ ܚܛܝܬܐ ܥܠܘܗ؟ ܦܛܪܘܣ ܐܝܡܢ ܒܟܬܒܐ ܝܠܗ ܩܐ ܕܝܢ، 1 ܦܛܪܘܣ ܩܦܠܐܘܢ 2 ܘܓܪܓܐ ܕ22، ܒܐܡܪܐ ܝܠܗ، ܗܘ ܕܗܝܟ ܚܛܝܬܐ ܠܐ ܦܠܚ ܠܗ، ܘܠܝܬܢ ܓܘ ܦܘܡܗ مكر، ܝܥܢܝ deceit, deception ܠܝܬܢ ܓܘ ܦܘܡܐ ܕܝܗ. ܗܝܟ ܡܘܡܐ ܓܘ ܦܘܡܐ ܕܝܗ، ܝܢ ܥܠܕܝܬܐ ܠܝܬܢ. ܦܛܪܘܣ ܗܕܟܐ ܝܠܗ ܒܟܬܒܐ ܩܐ ܕܝܢ، ܗܘ ܕܗܝܟ ܥܕܢܐ ܚܛܝܬܐ ܠܐ ܦܠܚ ܠܗ، ܣܒܒ ܐܢܐ ܝܗܘܐ ܣܗܕܐ ܕܝܗ. ܗܕܝܐ ܡܫܝܚܐ ܐܡܝܪܗ، ܡܢܝ ܡܢܘܟܘܢ ܒܕܒܩ ܓܢܗܐ ܐܠܝ؟ ܡܢܝ ܡܢܘܟܘܢ، which of you convicts me of sin? ܡܢܝ ܡܢܘܟܘܢ يبكتني على خطيئة؟ ܡܢܝ ܡܢܘܟܘܢ ܡܨܐ ܐܡܪ ܐܢܐ؟ ܡܫܝܚܐ ܒܘܬ ܓܢܗ ܗܡܙܘܡܐ. ܐܝܢܐ ܐܢܝ ܝܗܘܐ ܣܗܕܐ ܕܝܗ. ܟܡܐ ܥܕܢܐ ܗܘܐ ܠܗܘܢ ܡܢ ܡܫܝܚܐ. ܩܐ ܒܘܬ ܕܐܗܐ ܦܛܪܘܣ ܒܐܡܪܐ ܝܠܗ، ܗܝܟ ܥܕܢܐ ܠܐ ܝܠܗ ܦܠܝܚܐ ܚܛܝܬܐ. ܚܪܬܐ ܒܚܙܝܐ ܝܘܚ ܦܘܠܘܣ ܫܠܝܚܐ ܡܢܕܪܫ ܒܐܡܪܐ ܝܠܗ ܓܘ 2 ܩܘܪ̈ܢܬܝܐ ܩܦܠܐܘܢ 5 ܓܪܓܐ ܕ21، ܒܐܡܪܐ ܝܠܗ، ܣܒܒ ܗܘ ܥܒܕ ܠܗ ܩܕ ܗܘ ܕܠܐ ܝܕܥ ܚܛܝܬܐ، ܗܘ ܕܠܐ ܝܕܥ ܚܛܝܬܐ، ܚܛܝܬܐ ܡܢ ܓܒܐ ܕܝܢ، ܩܕ ܐܚܢܢ ܦܝܫܚ، ܐܝܟ ܕܐܡܪܚ، ܩܕ ܐܚܢܢ ܗܘܚ ܒܝܗ ܙܕܝܩܘܬܐ ܕܐܠܗܐ. ܩܕ ܐܚܢܢ ܒܝܗ ܗܘܚ ܙܕܝܩܘܬܐ ܕܐܠܗܐ. ܒܐܡܪܐ ܝܠܗ، ܗܘ ܕܠܐ ܝܕܥ ܚܛܝܬܐ، ܥܒܕ ܠܗ ܗܘ ܕܠܐ ܝܕܥ ܚܛܝܬܐ، ܚܛܝܬܐ ܡܢ ܓܒܐ ܕܝܢ، ܩܕ ܐܚܢܢ ܗܘܚ ܙܕܝܩܘܬܐ ܕܐܠܗܐ ܒܝܗ. لأنه جعل الذي لم يعرف خطيئة، خطيئة لأجلنا لنصير نحن بر الله فيه. ܩܕ ܐܚܢܢ ܗܘܚ ܙܕܝܩܘܬܐ ܕܐܠܗܐ ܒܝܗ. ܚܪܬܐ ܐܢ ܐܙܠܚ ܡܢܕܪܫ ܝܘܚܢܢ، ܐܝܡܢ ܒܟܬܒܐ ܝܠܗ ܩܐ ܕܝܢ 1 ܝܘܚܢܢ 3:5، ܒܐܡܪܐ ܝܠܗ، ܩܕ ܝܕܥܝܬܘܢ ܗܘ ܕܦܝܫܠܗ ܚܙܝܐ، ܫܩܠ ܚܛܝ̈ܬܢ، ܗܝܟ ܚܛܝܬܐ ܠܝܬܢ ܒܝܗ. ܗܘ ܕܦܝܫ ܠܗ ܚܙܝܐ ܩܕ ܫܩܠ ܚܛܝ̈ܬܢ، ܗܝܟ ܚܛܝܬܐ ܠܝܬܢ ܒܝܗ. ܣܒܒ ܐܠܗܐ ܩܕ ܣܙܓܪ ܡܢ ܥܠܡܐ ܓܪܓ ܗܘܐ ܚܕ ܐܢܫܐ ܕܠܝܬܢ ܒܝܗ ܚܛܝܬܐ. So ܠܐ أنبياء، ܠܐ ܢܒܝ̈ܐ، ܠܐ prophets، ܠܐ ܒܪܢܫܐ، ܠܐ ܗܝܓܗ ܘܠܐ ܗܕܝܐ ܘܠܐ ܠܐܝܓܗ ܕܐܬܝܬܐ ܕܡܫܝܚܐ ܒܬ ܗܘܐ ܚܕ ܐܢܫܐ كامل، ܟܠܗ ܚܛܝ ܠܗܘܢ ܘܟܠܗ ܣܢܝܩܐ ܝܢܐ ܠܙܕܝܩܘܬܐ ܕܐܠܗܐ، ܐܡܝܪܗ ܦܘܠܘܣ ܫܠܝܚܐ. ܟܠܗ ܚܛܝ ܠܗܘܢ ܘܟܠܢ ܒܚܛܝܐ ܝܘܚ. ܐܝܟ ܒܐܡܪܐ ܝܠܗ ܝܘܚܢܢ، ܐܢ ܐܡܪܚ ܠܐ ܝܘܚ ܒܚܛܝܐ ܕܓܘܠܐ ܝܘܚ. ܐܢ ܐܡܪܚ ܠܐ ܝܘܚ ܒܚܛܝܐ ܕܓܘܠܐ ܝܘܚ. ܣܒܒ ܠܝܬ ܚܕ ܐܢܫܐ ܐܡܪ ܐܘܐ infallible ܝܠܗ، معصوم ܝܠܗ ܡܢ ܚܛܝܬܐ. ܚܪܬܐ ܓܘ ܥܒܪ̈ܝܐ ܙܐ، عبرانيين، ܝܢ Hebrews 4:14، ܒܐܡܪܐ ܝܠܗ ܦܝܫ ܠܗ ܓܘܪܒܐ، ܒܐܡܪܐ ܝܠܗ ܦܝܫ ܠܗ ܓܘܪܒܐ ܒܟܠ ܡܢܕܝ ܐܝܟ ܕܝܢ، ܫܒܘܩ ܡܢ ܚܛܝܬܐ. ܦܝܫ ܠܗ ܓܘܪܒܐ ܒܟܠ ܡܢܕܝ ܐܝܟ ܕܝܢ، ܫܒܘܩ ܡܢ ܚܛܝܬܐ. ܓܘ ܚܫܐ ܥܒܪܗ ܡܫܝܚܐ، ܓܘ ܟܦܢܐ، ܓܘ ܨܗܘܐ، ܓܘ ܓܘܪܒܐ ܕܣܛܢܐ ܕܠܐ ܬܝܡܐ. ܥܠ ܛܘܪܐ، ܐܝܟ ܕܐܡܝܪܝ ܩܐ ܕܝܘܟܘܢ ܩܕܡ ܚܕܟܡܐ، ܟܡܐ ܩܡ ܓܪܒ ܠܗ، ܘܐܘܦ ܗܝܓܗ ܕܝܗܘܐ ܥܠ ܩܝܣܐ ܕܙܩܝܦܐ، ܟܐ ܝܢܐ ܬܠܡܝܕܘܟ؟ ܟܐ ܝܢܐ ܬܠܡܝܕܘܟ؟ ܟܐ ܝܢܐ ܝܡܘܟ؟ ܟܐ ܝܢܐ ܐܚܪ̈ܢܐ؟ ܟܠܗ ܩܡ ܫܒܩܝ ܠܘܟ. ܬܠܡܝܕ̈ܐ ܒܘܫ ܙܘܕܐ ܩܡ ܫܒܩܝ ܠܗܘܢ، ܥܪܩ ܠܗܘܢ. ܐܢ ܐܢܫ̈ܐ ܕܝܗܘܘ ܟܠܝܐ ܬܡܐ، ܐܢ ܒܪܘܢܐ ܕܐܠܗܐ ܝܗܘܐ ܬܨܠܝ، ܣܛܢܐ ܝܗܘܐ ܗܡܙܘܡܐ ܒܦܘܡܐ ܕܐܢܫ̈ܐ. ܟܠܗ ܐܢܐ امتحان ܝܗܘܐ ܩܐ ܡܪܢ. ܐܝܢܐ ܗܘ ܐܝܟ ܦܐܪܐ ܕܠܐ ܠܟܐ ܦܘܡܗ ܕܒܝܪܐ ܝܗܘܐ. ܐܬܐ ܠܝ ܩܕ ܥܒܕܢ مشيئة ܕܝܘܟ ܝܐ ܡܪܝܐ. ܐܬܐ ܠܝ ܩܕ ܥܒܕܢ مشيئة ܕܝܘܟ ܝܐ ܐܠܗܐ. ܘܐܢܐ ܘܐܢܬ ܐܝܡܢ ܕܒܥܝܚ ܥܒܕܚ مشيئة، will of God، ܒܠܟܐ ܪܒܐ ܓܗ̈ܐ ܓܘ ܚܕ ܓܘܪܒܐ ܙܥܘܪܐ ܒܐܬܝܐ ܝܠܗ ܒܪܝܫܢ، ܒܣܩܕܐ ܝܘܚ ܘܛܪܛܘܡܐ ܝܘܚ. ܕܐܝܐ ܩܡܘ ܗܕܟܐ ܐܬܐ ܠܗ ܒܪܝܫܝ؟ ܠܐ ܐܢܐ ܟܡܐ ܨܝܡܢ ܘܐܢܐ ܟܡܐ ܨܠܢ، ܟܠ ܐܢܐ ܡܢܕܝܢ̈ܐ ܥܒܕܐ ܝܘܢ ܘܗܠܐ ܐܝܐ ܒܐܬܝܐ ܝܠܗ ܒܪܝܫܝ. ܐܝܟ ܕܐܡܝܪܝ ܩܐ ܕܝܘܟܘܢ ܩܡ ܚܕܟܡܐ ܥܕܢܬ̈ܐ ܓܘ ܚܕܟܡܐ ܚܠܩܝܬ̈ܐ، ܚܕܟܡܐ ܒܬ ܐܡܪܝ ܚܙܝ ܐܘܐ ܐܢܫܐ ܠܐ ܠܥܘܡܪܐ ܝܬܐ، ܠܐ ܠܒܝܬܐ ܕܐܠܗܐ ܝܬܐ، ܠܐ ܩܘܪܒܢܐ ܫܩܠ، ܠܐ ܟܬܒܐ ܩܕܝܫܐ ܩܪܐ. ܚܙܝܡܘܢ ܗܘ ܒܘܫ ܝܠܗ ܡܢܬܘܝܐ، ܘܐܢܐ ܩܛܝܠܐ ܠܝ ܓܢܝ ܓܘ ܥܘܡܪܐ ܝܘܢ ܘܒܚܫܐ ܝܘܢ ܒܐܬܝܐ ܝܘܢ ܒܨܝܡܢ ܘܨܠܘܝܐ ܝܘܢ ܘܥܪ̈ܒܢܐ ܥܒܕܐ ܝܘܢ ܟܠ ܐܝܐ، ܘܐܢܐ ܒܘܫ ܚܪܒܐ ܝܠܗ ܒܐܬܝܐ ܒܪܝܫܝ. ܚܡܘܠܘܢ، ܚܡܠܚ. ܓܘ ܓܘܪܒܐ ܚܡܠܚ. ܓܘ امتحانات ܕܥܒܪܚ، temptations ܕܥܒܪܚ ܓܘܗ، ܚܡܠܚ ܓܘ ܓܘܪܒܐ. ܣܒܒ ܐܠܗܐ، ܗܘܝܡܘܢ ܚܬܪܓܡ ܡܘܚܒ̈ܝ، ܐܠܗܐ ناممكن ܝܠܗ ܙܕܝܥܐ ܕܝܗ، ܡܗܘܡܢܐ ܕܝܗ ܩܕ ܫܒܩ ܠܗܘܢ. ܗܘܝ ܠܘܟܘܢ trust ܒܐܠܗܐ، ܗܘܝ ܠܘܟܘܢ ثقة ܒܐܠܗܐ. ܗܝܟ ܥܕܢܐ ܡܪܝܐ ܠܐ ܫܒܩ ܠܘܟܘܢ. ܣܒܒ ܐܗܐ ܝܠܗ ܩܘܠܐ ܕܝܗ. ܐܢ ܗܘܡܢܐ ܝܘܬ ܒܐܠܗܐ، ܐܢ ܗܘܡܢܬܐ ܝܘܬ ܒܐܠܗܐ، ܓܘ ܟܠ ܓܘܪܒܐ ܕܥܒܪܬ ܘܥܒܪܬ، ܐܚܟܝ ܗܘܝ ܠܘܟ trust ܒܝܗ. ܐܠܗܐ ܠܐ ܫܒܩ ܠܘܟ ܘܠܐ ܫܒܩ ܠܟܝ. ܐܡܝܪܗ ܡܪܢ ܩܐ ܕܝܢ، ܐܢܐ ܝܬܘܡܐ ܠܐ ܫܒܩܢܘܟܘܢ. ܐܗܐ ܝܠܗ ܩܘܠܐ ܕܐܠܗܐ ܩܐ ܕܝܢ. So، ܠܐ ܚܕܟܡܐ ܚܕ ܡܢܕܝ ܐܬܐ ܠܗ ܒܪܝܫܢ ܫܪܚ ܒܪܦܝܐ. ܠܐ. ܟܠܚ ܩܘܝܐ. ܟܠܚ ܩܘܝܐ، ܐܝܟ ܟܠܝ ܠܗ ܡܪܢ، ܐܝܟ ܟܠܝ ܠܗܘܢ ܬܠܡܝܕ̈ܐ. ܚܙܝܡܘܢ، ܬܠܡܝܕ̈ܐ ܡܢ ܒܬܪ ܩܘܒܠ ܠܗܘܢ ܪܘܚܐ ܕܩܘܕܫܐ، ܗܕܟ ܥܒܪ ܠܗܘܢ ܓܘ امتحانات، ܓܘ temptations، ܓܘ ܓܘܪܒܐ. ܠܐ ܐܚܟܝ ܐܝܢ امتحانات، ܐܠܐ ܐܘܦ ܚܝܝܗܝ ܝܗܒܐ ܠܗܘܢ ܒܘܬ ܚܛܪ ܕܡܫܝܚܐ. ܦܘܠܘܣ ܫܠܝܚܐ ܚܝܘܗ ܝܗܒܐ ܠܗ ܒܘܬ ܚܛܪ ܕܡܫܝܚܐ. ܗܘ ܐܢܫܐ ܕܝܗܘܐ rebellious ܕܪܩܘܒܠ ܕܡܫܝܚܐ، ܗܘܡܢܗ ܒܝܗ، ܩܘܒܠ ܠܗ ܪܘܚܐ ܕܩܘܕܫܐ، ܗܘܐ ܠܗ ܡܫܚܕܢܐ ܘܡܝܬ ܠܗ ܒܘܬ ܚܛܪ ܕܝܫܘܥ ܡܫܝܚܐ. ܗܕܟܐ ܐܘܦ ܐܢܬ، ܐܝܡܢ ܕܪܘܚܐ ܕܩܘܕܫܐ ܡܠܝܐ ܝܘܬ، ܓܘ ܟܠ ܓܘܪܒܐ ܕܥܒܪܬ ܒܬ ܚܙܝܬ ܠܗ ܓܢܘܟ ܚܪܝܐ. ܗܝܟ ܥܕܢܐ ܠܐ ܥܓܙܬ. ܗܝܟ ܥܕܢܐ. ܘܐܬܝܐ ܥܕܢܐ ܩܕ ܩܛܠܝ ܠܘܟ ܒܘܬ ܚܛܪ ܕܡܫܝܚܐ، ܒܬ ܐܡܪܬ ܐܢܐ ܪܫܝ ܪܡܐ، ܪܫܝ ܪܡܐ. ܠܟܣܠܘܟ ܒܐܬܝܐ ܝܘܢ ܝܐ ܡܪܝ ܩܕ ܡܝܬܢ ܒܘܬ ܚܛܪ ܕܝܘܟ، ܣܒܒ ܐܢܬ ܩܘܒܠ ܠܘܟ ܩܐ ܕܝܝ ܒܝܬܐ ܓܘ ܡܠܟܘܬܐ ܕܫܡܝܐ. ܗܕܟܐ ܝܠܗ ܐܢܫܐ ܡܗܘܡܢܐ. ܠܐ ܙܕܥ. ܘܟܡܐ ܕܢܦܠ ܓܘ ܓܘܪܒܐ، ܟܐ ܗܘܐ ܚܕܝܐ، ܟܐ ܐܡܪ ܫܟܝܪܐ ܫܡܘܟ ܝܐ ܡܪܝܐ. ܘܟܡܐ ܕܐܬܝ ܓܘܪܒܐ، ܫܟܝܪܐ ܫܡܘܟ ܝܐ ܐܠܗܐ. ܐܝܢܐ ܚܕ ܐܢܫܐ ܚܛܝܐ، ܚܕ ܐܢܫܐ ܕܝܠܗ ܪܚܩܐ ܡܢ ܐܠܗܐ، ܗܘ ܕܐܡܝܪܢ ܒܘܬ ܕܝܗ، ܘܐܝܢܝ ܕܐܚܬܘܢ ܚܕܟܡܐ ܓܗ̈ܐ ܐܡܪܝܬܘܢ ܕܘܠܗ ܐܘܐ ܠܥܘܡܪܐ ܠܐ ܐܙܠ، ܩܘܪܒܢܐ ܠܐ ܩܪܐ، ܟܬܒܐ ܩܕܝܫܐ ܠܐ ܩܪܐ، ܘܒܚܕܪܐ ܝܠܗ ܡܢ ܕܐܝܐ ܘܒܚܕܪܐ ܝܠܗ ܡܢ ܕܗܘ ܐܚܪܢܐ، ܘܒܘܫ ܡܢܬܘܝܐ ܝܠܗ، ܓܘ ܚܕ ܓܘܪܒܐ ܕܢܦܠ، ܗܘ ܐܢܫܐ ܦܪܩ ܠܗ. ܐܝܟܐ ܒܬ ܦܪܬܠ ܠܗ ܒܠܘܗ؟ ܐܢܬ ܐܝܬܠܘܟ ܕܘܟܐ ܕܦܪܬܠܬ ܠܗ ܒܠܘܟ ܠܝܫܘܥ ܡܫܝܚܐ ܕܝܠܗ ܝܬܝܒܐ ܡܢ ܝܡܝܢܐ ܕܚܝܠܐ. ܐܝܢܐ ܚܕ ܚܛܝܐ ܐܝܟܐ ܒܬ ܦܪܬܠ ܠܗ ܒܠܗ؟ ܠܡܢܝ؟ ܠܙܘܙ̈ܐ، ܠܕܘܠܬܐ ܕܝܗ، ܠܚܝܠܐ ܕܝܗ. ܚܕ ܡܪܥܐ ܙܥܘܪܐ، ܚܕ ܡܪܥܐ ܙܥܘܪܐ، ܚܕ flu، ܚܕ رشح ܙܥܘܪܬܐ ܕܘܠܗ ܒܐܬܝܐ ܠܒܪܢܫܐ، ܒܚܙܝܐ ܝܬܘܢ ܒܪܢܫܐ ܒܪܟܐ ܝܠܗ. ܟܡܐ ܕܝܠܗ ܚܝܠܢܐ ܘܪܡܐ ܘܡܪܐ ܕܕܘܠܬܐ، ܒܢܦܠܐ ܝܠܗ ܓܘ ܫܘܝܬܐ ܕܝܗ ܬܠܬܐ ܝܘܡܢ̈ܐ ܘܐܪܒܥܐ ܝܘܡܢ̈ܐ ܘܠܐ ܝܠܗ ܒܩܝܡܐ ܡܢ ܓܘ ܫܘܝܬܐ، ܗܠ ܐܝܓܗ ܕܕܪܡܢܢ̈ܐ ܒܣܡܝ ܠܗ. ܐܝܢܐ ܕܪܡܢܐ ܕܝܫܘܥ ܡܫܝܚܐ ܒܬ ܒܣܡ ܠܘܟ. ܪܘܚܐ ܕܩܘܕܫܐ ܒܬ ܗܘܐ ܡܢܘܟ. ܠܐ ܙܕܥܬ ܘܠܐ ܪܦܬ. ܐܝܟ ܣܗܕ̈ܐ ܘܩܕܝܫ̈ܐ ܕܩܝܡ ܠܗܘܢ، ܗܕܟܐ ܐܘܦ ܐܚܢܢ ܟܠܚ ܩܘܝܐ. ܗܝܟ ܥܕܢܐ ܠܐ ܪܦܝ ܗܝܡܢܘܬܢ ܡܘܚܒ̈ܝ. So ܒܐܡܪܐ ܝܠܗ عبرانيين 4:14، ܥܒܪܗ ܓܘ ܓܘܪܒܐ ܟܠ ܡܢܕܝ ܐܝܟ ܕܝܢ، ܫܒܘܩ ܡܢ ܚܛܝܬܐ. ܐܘܦ ܐܬܝ ܓܘ ܟܠܗ ܓܘܪܒܐ ܕܢܦܠܬ ܓܘܗ، ܟܠܝ ܚܝܠܢܐ. ܘܐܢܐ ܘܐܢܬ، ܣܒܒ ܐܢܐ ܘܐܢܬ ܙܐ ܒܪܢܫܐ ܝܘܚ. ܡܘܡܟܢܘܬܐ ܪܒܐ ܓܘܪܬܐ ܩܕ ܒܬ ܢܦܠܚ ܓܘ ܓܘܪܒܐ، ܘܓܘܪܒܐ ܕܚܛܝܬܐ، ܓܘܪܒܐ ܕܚܠܛܐ. ܗܘܚ ܗܫܝܪ ܡܢ ܚܛܝܬܐ ܥܪܩܚ. ܐܝܟ ܕܥܪܩ ܠܗ ܝܘܣܦ ܡܢ ܒܟܬܐ ܕܦܪܥܘܢ. ܘܐܝܟ ܕܐܬܐ ܠܗ ܣܝܡܘܢ ܩܕ ܝܗܒܠ ܗܘܐ ܩܐ ܫܡܥܘܢ ܟܐܦܐ ܙܘܙ̈ܐ، ܩܕ ܝܗܒܠ ܗܘܐ ܣܝܡܝܕܐ، ܡܬܒܬܐ ܕܐܝܕܐ، ܐܡܝܪܗ ܙܘܙܘܟ ܐܙܠܝ ܡܢܘܟ ܠܬܠܩܐ. ܥܪܩܚ ܡܢ ܕܐܢܝ ܡܢܕܝܢ̈ܐ. ܐܝܢܐ ܓܘܪܒܐ ܟܡܐ ܕܥܒܪܚ ܓܘܗ ܗܘܚ ܚܕܝܐ. ܘܐܢܐ ܐܡܝܪܘܟܘܢ ܝܘܢ ܗܡܫܐ، ܓܫܩܘܢ ܐܝܘܒ ܟܐܢܐ ܘܠܘܦܘܢ ܡܢܗ، ܘܐܢܐ ܝܠܦܢ ܡܢܗ، ܘܐܚܬܘܢ ܝܠܦܚ ܡܢܗ. ܩܐ ܒܘܬ ܕܐܗܐ ܡܫܝܚܐ ܕܠܐ ܚܛܝܬܐ ܝܠܗ. ܡܫܝܚܐ ܒܘܬ ܓܢܗ ܐܡܝܪܗ، ܡܢܝ ܡܢܘܟܘܢ ܒܬ ܡܙܒܛ ܐܠܝ؟ ܚܙܐ ܠܢ ܐܘܦ ܦܛܪܘܣ ܗܘܡܙܡ ܠܗ ܒܘܬ ܕܝܗ، ܐܡܝܪܗ ܗܝܟ ܥܕܢܐ ܚܛܝܬܐ ܠܐ ܝܠܗ ܥܒܝܕܐ. ܦܘܠܘܣ ܫܠܝܚܐ، ܗܘ ܕܠܐ ܝܕܥ ܗܘܐ ܚܛܝܬܐ، ܥܒܕ ܠܗ، ܦܝܫܠܗ، ܐܡܪܚ، ܗܘܐ ܠܗ ܚܛܝܬܐ ܒܘܬ ܚܛܪ ܕܝܢ ܩܕ ܐܚܢܢ ܗܘܚ، ܐܝܟ ܕܐܡܪܚ، ܙܕܝܩܘܬܐ ܕܐܠܗܐ. ܝܘܚܢܢ ܟܬܒ ܠܗ ܩܐ ܕܝܢ ܒܐܡܪܐ ܝܠܗ ܩܕ ܝܕܥܝܬܘܢ ܗܘ ܕܦܝܫܠܗ ܚܙܝܐ ܩܕ ܫܩܠ ܚܛܝܬܢ، ܚܛܝܬܐ ܠܝܬ ܗܘܐ ܒܝܗ. ܘعبرانيين 4:4 ܐܝܟ ܕܐܡܝܪܝ ܦܝܫܠܗ ܓܘܪܒܐ ܒܟܠܗ ܓܘܪܒܐ ܐܝܟ ܕܝܢ ܫܒܘܩ ܡܢ ܚܛܝܬܐ. ܫܒܘܩ ܡܢ ܕܐܗܐ ܒܬ ܓܫܩܚ ܐܘܦ ܐܢܫ̈ܐ ܢܘܟܪ̈ܝܐ ܝܗܒܠ ܠܗܘܢ ܣܗܕܘܬܐ ܒܘܬ ܡܪܢ ܕܝܠܗ ܚܕ ܐܢܫܐ ܩܕܝܫܐ، ܘܝܠܗ ܒܪܘܢܐ ܕܐܠܗܐ، ܘܕܠܐ ܠܟܐ ܘܕܠܐ ܚܛܝܬܐ. ܐܗܐ ܡܙܒܘܛܐ ܝܠܗ ܠܡܘܕܝ؟ ܐܢ ܐܡܪܚ ܠܗ، ܐܡܪܚ، ܐܝܡܢ ܝܗܘܕܐ ܣܟܪܝܘܛܐ ܣܘܦܝ ܠܗ ܩܐ ܡܪܢ، ܡܘ ܐܡܝܪܗ؟ ܐܡܝܪܗ ܚܛܝ ܠܝ ܕܣܘܦܝ ܠܝ ܕܡܐ ܙܟܝܐ. ܝܥܢܝ ܚܕ ܐܢܫܐ innocent، ܚܕ ܐܢܫܐ ܕܟܝܐ ܘܕܠܐ ܠܟܐ. ܡܬܝ 27:4. ܦܝܠܛܘܣ ܐܝܡܢ ܡܘܝܐ ܠܗܘܢ ܩܕ ܕܐܢ ܠܗ ܩܐ ܡܫܝܚܐ، ܐܡܝܪܗ ܐܢܐ ܝܘܢ، ܐܝܟ ܕܐܡܪܚ، ܚܐܪܐ ܝܘܢ ܡܢ ܕܡܐ ܕܐܗܐ ܐܢܫܐ، ܡܢ ܕܡܐ ܕܐܗܐ ܩܕܝܫܐ، ܡܢ ܕܡܐ ܕܐܗܐ ܐܢܫܐ righteous. ܐܢܐ ܕܠܐ ܓܢܗܐ ܝܘܢ، ܐܝܕܝ ܚܘܠܝܐ ܝܠܗ. ܣܛܢܐ ܒܓܢܗ ܓܫܩܚ ܓܘ ܡܪܩܘܣ 1:24 ܘܠܘܩܐ 4:34، ܒܐܡܪܐ ܝܠܗ: ܐܢܐ ܒܝܕܥܝܐ ܝܘܢ ܐܢܬ ܡܢܝ ܝܘܬ، ܕܝܘܬ ܩܕܝܫܐ ܕܐܠܗܐ. ܣܛܢܐ ܒܓܢܗ، ܣܛܢܐ ܒܓܢܗ ܒܐܡܪܐ ܝܠܗ ܒܘܬ ܡܪܢ: ܐܢܬ ܒܝܕܥܝܐ ܝܘܢ ܡܢܝ ܝܘܬ، ܐܢܬ ܝܘܬ ܩܕܝܫܐ ܕܐܠܗܐ، ܐܬܐ ܠܘܟ ܡܢ ܩܕܡ ܙܒܢܐ ܩܕ ܓܢܓܪܬ ܠܢ، ܬܠܡܬ ܠܢ. ܣܛܢܐ ܒܓܢܗ ܡܘܕܘܝܐ ܝܠܗ ܒܝܫܘܥ ܡܫܝܚܐ ܕܝܠܗ ܒܪܘܢܐ ܕܐܠܗܐ، ܕܝܠܗ ܚܕ ܐܢܫܐ ܩܕܝܫܐ. ܘܐܕܝܘܡ ܐܚܢܢ ܟܪ̈ܣܛܝܢܐ ܒܕܝܪܐ ܝܘܚ، ܒܫܒܩܐ ܝܘܚ ܠܒܪܘܢܐ ܕܐܠܗܐ ܩܕ ܦܠܚܚ ܠܒܪܢܫܐ، ܩܕ ܦܠܚܚ ܠܨܢܡ̈ܐ، ܩܕ ܦܠܚܚ ܠܐܠܗ̈ܐ ܦܪ̈ܝܫܐ ܦܪ̈ܝܫܐ. ܣܛܢܐ ܥܒܕܐ ܝܠܗ اعتراف، confess ܥܒܕܐ ܝܠܗ. ܘܐܚܢܢ ܐܝܟ ܟܪ̈ܣܛܝܢܐ ܒܫܒܩܐ ܝܘܚ ܠܐܠܗܢ، ܠܝܫܘܥ ܡܫܝܚܐ ܕܒܘܬ ܚܛܪܢ ܡܝܬ ܠܗ، ܩܕ ܗܡܢܚ ܒܚܕܟܡܐ مبادئ ܕܠܝܬ ܠܗܘܢ ܠܐ قيم ܘܗܝܟ ܡܢܕܝ. ܒܕܝܪܐ ܝܘܚ ܠܢܝܫܐ ܕܚܢܦܘܬܐ. ܘܐܢ ܓܫܩܚ ܫܒܘܩ ܡܢ ܕܐܝܐ ܡܘܚܒ̈ܝ، ܩܕ ܠܐ ܐܚܟܝ ܟܪܣܛܝܢܘܬܐ ܗܡܙܘܡܐ ܝܠܗ ܒܣ ܕܡܪܢ، ܒܘܬ ܩܕܝܫܘܬܐ ܕܐܢܫܘܬܐ ܕܝܗ ܕܠܐ ܚܛܝܬܐ ܝܗܘܐ. ܐܢ ܐܬܝܬܘܢ ܓܫܩܝܬܘܢ ܐܘܦ ܡܫܠܡܢ̈ܐ، ܓܘ ܚܕ ܡܢ أحاديث، ܗܡܙܡܝܬ̈ܐ ܕܢܒܝܐ ܥܪܒܝܐ، ܡܘܚܡܕ ܕܝܗ، ܒܐܡܪܐ ܝܐܡܪ: ܓܘ ܚܕ ܡܢ أحاديث ܕܝܗ، ܠܝܬܢ ܚܕ ܐܢܫܐ ܗܘܝܐ، ܚܕ ܐܢܫܐ ܒܪܐ، ܕܠܐ ܣܛܢܐ ܕܩܪ ܒܝܗ ܘܒܫܪܐ ܡܢ ܣܘܪܘܬܗ، ܐܝܟ ܕܐܡܪܚ ܡܢ ܕܗܝ ܥܕܢܐ ܕܒܪܝܬܗ ܩܕ ܗܘܐ ܒܨܪܚܐ. ܫܒܘܩ ܡܢ ܡܪܝܡ ܘܒܪܘܢܗ. ܐܢܐ ܗܡܙܘܡܐ ܝܠܗ ܒܘܬ ܕܝܗ ܢܒܝܐ ܥܪܒܝܐ. ܘܚܕ ܒܘܚܪܝ، ܕܝܠܗ ܚܕ ܡܠܦܢܐ ܦܫܩܢܐ ܥܪܒܝܐ، ܡܚܠܝܬܐ ܕܢܒܝܐ ܥܪܒܝܐ، ܠܗܡܙܡܝܬ̈ܐ ܕܢܒܝܐ ܕܝܗ ܡܘܚܡܕ، ܗܡܙܘܡܐ ܝܠܗ، ܐܘܦ ܗܘ ܒܐܡܪܐ ܝܠܗ، ܟܠ ܒܪܘܢܐ ܕܐܢܫܐ، ܒܪܘܢܐ ܕܐܕܡ، ܣܛܢܐ ܟܐ ܢܩܙ ܠܗ، ܡܚܝ ܠܗ ܓܘ ܕܦܢܐ ܕܝܗ ܐܝܡܢ ܕܒܪܐ. ܫܒܘܩ ܡܢ ܐܢܝ ܒܐܡܪܐ ܝܢܐ عيسى ابن مريم، ܫܒܘܩ ܡܢ ܥܝܣܐ ܒܪܘܢܐ ܕܡܪܝܡ. ܗܠܒܬ ܝܠܗ ܗܡܙܘܡܐ ܒܘܬ ܡܫܝܚܐ. ܐܝܡܢ ܒܥܐ ܠܗ ܩܕ ܕܩܪ ܗܘܐ ܒܝܗ، ܐܡܪܐ ܩܬܠܗ ܓܘ حجاب. ܩܐ ܒܘܬ ܕܐܗܐ ܐܚܢܢ ܒܚܙܝܐ ܝܘܚ ܐܘܦ ܓܘ ܓܠܝܢܐ ܝܢ رؤيا، ܡܙܒܘܛܐ ܝܠܗ ܩܐ ܕܝܢ 15:4 ܩܕ ܡܫܝܚܐ ܝܠܗ ܒܪܘܢܐ ܕܐܠܗܐ ܘܝܠܗ ܩܕܝܫܐ ܕܐܠܗܐ. ܘܐܘܦ ܐܝܡܢ ܕܡܠܐܟܐ ܓܒܪܐܝܠ ܗܡܙܘܡܐ ܝܠܗ ܡܢ ܡܪܬܝ ܡܪܝܡ، ܐܝܡܢ ܡܪܬܝ ܡܪܝܡ ܒܐܡܪܐ ܝܠܗ، ܕܐܟܝ ܒܬ ܗܘܐ ܐܗܐ ܡܢܕܝ؟ ܣܒܒ ܐܢܐ ܠܐ ܝܘܢ ܓܒܝܪܬܐ، ܕܐܟܝ ܗܘܐ ܠܝ ܒܪܘܢܐ؟ ܐܡܪܐ ܝܠܗ ܐܚܪܢܐ ܡܠܐܟܐ ܩܐ ܕܝܗ ܪܘܚܐ ܕܩܘܕܫܐ ܒܬ ܐܬܐ ܘܫܪܟܐ، ܐܡܪܐ ܝܠܗ ܣܒܒ ܗܘ ܕܡܢܟܝ ܦܐܫ ܗܘܝܐ ܩܕܝܫܐ ܝܠܗ ܘܒܪܘܢܐ ܕܐܠܗܐ ܒܬ ܦܐܫ ܩܪܝܐ. ܩܕܝܫܐ ܝܠܗ، ܒܪܘܢܐ ܕܐܠܗܐ ܒܬ ܦܐܫ ܩܪܝܐ. So، ܐܢ ܟܕ ܡܫܝܚܐ ܝܠܗ ܩܕܝܫܐ ܘܝܠܗ كامل، ܝܠܗ ܩܕܝܫܐ، ܒܣ ܒܗܝ ܥܕܢܐ ܝܠܗ ܐܠܗܐ، ܣܒܒ ܗܪ ܝܠܗ ܒܪܘܢܐ ܕܐܠܗܐ.